ܒܫܡ ܐܒܐ ܘܒܪܐ ܘܪܘܚܐ ܚܝܐ ܩܕܝܫܐ، ܚܕ ܐܠܗܐ ܫܪܝܪܐ، ܐܡܝܢ. ܐܚܢܢ̈ܐ ܐܚܘܬܐ، ܐܝܟܐ ܕܟܬܬܐ ܒܡܪܥܝܬܝܕܢ ܘܠܪܘܠ ܡܡܪܥܝܬܝܕܢ، ܒܪܝܟ ܪܡܫܐ ܘܒܫܝܢܐ ܒܫܠܡܐ ܠܟܠܝܟܘܢ. ܐܕܝܘܡ ܐܝܟ ܕܡܪܘܠܢ ܐܬܡܠ، ܒܘܬ ܬܘܪܓܡܝܕܢ ܥܠ ܩܕܝܫܐ ܡܪܝ ܦܝܠܘܟܣܝܢܘܣ ܐܦܣܩܘܦܐ ܕܡܒܘܟ، ܕܡܫܓܘܠܢ ܒܪܘܝܚܘܬܐ ܥܠ ܚܝܝܕܗ، ܕܡܫܓܘܠܢ ܒܪܘܝܚܘܬܐ ܥܠ ܨܝܡܗ، ܥܠ ܟܬܒܝܕܗ، ܥܠ ܥܡܠܝܕܗ، ܘܡܢ ܡܥܒܕܢܘܬܐ، ܡܢ تأثير ܪܒܐ ܬܪܝܠܗ ܠܝ ܥܕܬܐ ܘܠܘ ܥܡܝܕܢ ܣܘܪܝܝܐ، ܗܢܝ تقريبا 2500 ܫܢ̈ܐ، ܒܘܬ ܡܬܪܬܝ ܫܢ̈ܐ ܓܦܝܬ ܥܠ ܠܫܘܢܝܝܕܗ، ܒܘܬ ܡܬܪܬܝ ܬܠܬ ܫܢ̈ܐ ܒܫܬܐ ܕ13. ܐܕܝܘܡ ܡܣܬܢܝ ܓܥܘܡܩܝܢܐ ܐܫܡܐ ܒܨܝܡܝܕܗ، ܒܟܬܒܝܬܝܕܗ، ܡܢ ܟܬܒܝܬܐ ܟܬܒܠܗ، ܓܠܒܐ ܟܬܒܠܗ ܥܠ ܬܐܘܠܘܓܝܐ، ܥܠ ܕܘܓܡܬܐ، ܥܠ ܪܘܚܢܝܘܬܐ، ܝܘܠܦܢ̈ܐ ܡܫܚܠܦ̈ܐ، ܘܐܝܟ ܕܡܘܕܥܘܠܢ ܐܬܡܠ ܣܢ ܕܟܬܠܗ ܠܫܢܐ ܣܘܪܝܝܐ ܓܠܒܐ ܓܠܒܐ ܥܠܝܐ، ܡܢ ܐܒܗܬܐ ܡܢܩܝܐ ܝܢܐ ܒܘ ܠܫܢܬܐ ܣܘܪܝܝܐ ܩܕܝܫܐ. ܘܐܕܝܘܡ ܟܒܥܢܐ ܥܡ ܚܕܕ̈ܐ ܕܩܪܝܢܐ ܘܕܚܝܪܝܢܐ ܒܘ ܡܐܡܪܐ ܐܘ ܒܝ ܐܓܪܬܐ ܕܩܕܝܫܐ ܡܪܝ ܐܟܣܢܝܐ ܐܘ ܡܪܝ ܦܝܠܘܟܣܝܢܘܣ ܕܡܒܘܟ، ܕܚܕ ܡܫܝܠܐ ܝܠܗ: ܐܘ ܪܘܚܐ ܩܕܝܫܐ ܟܙܝܐ ܡܢ ܐܢܫ̈ܐ ܝܢܐ ܩܐ ܕܚܛܐ، ܘܟܕܥܪ ܣܝܕܐ ܝܢܐ ܩܐ ܕܟܬܝܒ ܐܘ ܠܐ. ܚܙܝܢܐ ܩܕܝܫܐ ܡܪܝ ܦܝܠܘܟܣܝܢܘܣ ܡܢ ܟܐܡܪ ܥܠ ܪܘܚܐ ܩܕܝܫܐ ܗܘ ܕܟܡܩܒܠܝܢܐ ܠܗ، ܕܟܡܝܕܝܢܐ ܠܗ ܒܡܥܡܘܕܝܬܐ، ܕܙܝܐ، ܟܙܝܐ ܡܢܝܢܐ، ܐܝܢܐ ܩܐ ܕܚܛܝܢܐ ܐܘ ܠܐ ܟܙܝܐ. ܩܕܝܫܐ ܡܪܝ ܦܝܠܘܟܣܝܢܘܣ ܡܘ ܟܐܡܪ ܒܘ ܡܝܕܢܐ. ܡܩܕܡ ܟܠ ܡܕܝ ܟܒܥܢܐ ܕܥܡ ܚܕܕ̈ܐ ܕܩܪܝܢܐ ܨܚܚܐ ܡܝ ܐܓܪܬܐ ܕܦܘܠܘܣ ܫܠܝܚܐ، ܐܓܪܬܐ ܩܕܡܝܬܐ ܕܡܫܕܪܐ ܠܗ ܠܩܘܪ̈ܢܬܝܐ، ܘܨܚܚܐ ܕ12، ܡܢܝܢܐ ܐܬܘܬܐ ܩܕܡܝܬܐ ܗܠ 11. ܟܐܡܪ ܦܘܠܘܣ ܫܠܝܚܐ: ܥܠ ܪܘܚܢܝܘܬܐ ܣܢ ܐܚܢܢܝܕܝ ܠܐ ܟܒܥܢܐ ܕܕܥܝܬܘ. ܕܚܢܬܐ ܘܝܟܘ ܘܠܐ ܦܬܟܪܐ ܗܢܝ ܕܠܐ ܬܘܠܗ ܩܠܐ ܕܠܐ ܦܪܫܢܐ ܡܕܒܪܝܬܘ ܗܘܐ. ܠܫܢܬܐ ܟܡܘܕܥܢܐ ܠܟܘ ܕܠܝܬ ܢܫܐ ܒܪܘܚܐ ܕܐܠܗܐ ܟܡܫܓܠ ܘܟܐܡܪ ܕܡܚܪܡܝܐ ܝܫܘܥ، ܘܠܐ ܢܫܐ ܩܕܪ ܕܐܡܪ ܕܡܪܝܐ ܝܫܘܥ ܐܠܐ ܐܝܕܐ ܒܪܘܚܐ ܩܕܝܫܐ. ܝܥܢܝ ܗܘ ܕܟܝܬܐ ܪܘܚܐ ܩܕܝܫܐ ܩܕܪ ܕܐܡܪ ܐܘ ܡܝܕܢܐ. ܦܘܠܓܐ ܣܕ ܐܡܐ ܡܘܗܒܬܐ ܕܠܐ ܚܕܐ ܡܢܝ ܠܐ ܩܕܪ ܕܐܒܐ ܐܝܕܐ ܕܠܐ ܗܘܐ ܡܢ ܪܘܚܐ ܩܕܝܫܐ. ܘܦܘܠܓܐ ܕܐ ܬܫܡܫܬܐ ܘܐܠܗܐ ܕܟܬܝܐ ܚܕ ܡܪܝܐ ܕܠܐ ܗܘܐ ܡܢ ܪܘܚܐ ܩܕܝܫܐ ܠܐ ܩܕܪ ܕܐܡܪ ܐܘ ܡܝܕܢܐ. ܘܦܘܠܓܐ ܕܐ ܚܝܠܘܬܐ ܟܝܬ ܐܠܐ ܚܝܐ ܐܠܗܐ ܕܟܡܥܒܕ، ܕܟܡܐܬܪ ܥܠ ܟܠ ܢܫܐ. ܠܢܫܐ ܢܫܐ ܣܢ ܟܡܝܬܗܘܐ ܠܗ ܓܠܝܢܐ ܕܪܘܚܐ، ܠܫܢ ܚܕ ܟܡܥܘܢܐ ܠܗ. ܘܟܝܬܐ ܕܡܗܘܝܐ ܠܘܐ ܒܪܘܚܐ ܡܠܬܐ ܕܚܟܡܬܐ، ܠܚܪܢܐ ܡܠܬܐ ܕܝܕܥܬܐ ܒܘ ܚܝܠܐ ܕܪܘܚܐ ܩܕܝܫܐ. ܘܠܚܪܢܐ ܗܝܡܢܘܬܐ ܒܪܘܚܐ، ܘܠܚܪܢܐ ܡܘܗܒܬܐ ܕܝܘܣܝܘܬܐ ܒܪܘܚܐ، ܘܠܚܪܢܐ ܚܝܠܐ، ܘܠܚܪܢܐ ܢܒܝܘܬܐ، ܘܠܚܪܢܐ ܚܟܝܡܘܬܐ ܕܪܘܚܐ، ܦܪܝܫܘܬܐ ܕܪܘܚܐ، ܘܠܚܪܢܐ ܙܢܝܐ ܕܠܫܢܐ، ܘܠܚܪܢܐ ܣܦܘܫܩܐ ܕܠܫܢܐ، ܟܠܗ ܗܢܝ ܚܕܝܐ ܐܝ ܪܘܚܐ ܕܟܣܝܡܐ ܘܟܡܦܠܓܐ ܠܟܠ ܢܫܐ ܚܕ ܗܝܐ ܟܒܥܐ. ܗܢܐ ܠܓܪܢ ܕܦܘܠܘܣ ܫܠܝܚܐ ܒܐܓܪܬܝܕܗ ܩܕܡܝܬܐ ܠܩܘܪ̈ܢܬܝܐ. ܡܫܓܠܝܢܐ ܝܐ ܪ̈ܚܡܐ ܘܚܒܝܒ̈ܐ، ܝܐ ܐܚܢܢ̈ܐ ܘܐܚܘܬܐ، ܥܠ ܪܘܚܐ ܩܕܝܫܐ، ܡܩܕܡ ܕܥܒܪܝܢܐ ܒܘ ܬܘܪܓܡܢܐ، ܡܩܕܡ ܕܚܙܝܢܐ ܐܘ ܫܘܐܠܢܐ ܕܩܐܝܬܠܗ ܝܐ ܩܕܝܫܐ ܡܪܝ ܦܝܠܘܟܣܝܢܘܣ، ܕܚܙܝܢܐ ܡܐ ܟܬܒܝܬܐ ܕܐܢܐ ܐܒܗܬܝܕܢ ܕܝܠܢܐܝܬ ܟܝܬܐ ܗܪ ܟܐ ܩܡܘܬܝ ܘܝܘܠܦܢܐ ܡܫܝܚܝܐ ܕܦܛܪܝܪܟܐ ܐܦܪܝܡ ܩܕܡܝܐ ܒܪܨܡ، ܘܕܐ ܬܪܬܝ ܣܢ ܐܘ ܒܘܚܢܐ ܕسيدنا ܦܛܪܝܪܟܐ ܙܟܝ، ܨܠܘܬܬܗ ܗܘܢ ܥܡܝܢܐ، ܕܥܠ ܣܘܢܗܕܘܣ ܩܕܝܫܬܐ، ܘܕܝܠܢܐܝܬ ܣܘܢܗܕܘܣ ܩܕܝܫܬܐ ܬܒܝܠܝܬܐ ܕܐ ܬܪܬܝ ܕܠܬܡܐ ܩܘܣܛܢܛܝܢܘܦܘܠܝܣ، ܕܟܬܒܐ ܥܠ ܐܠܗܘܬܐ ܕܪܘܚܐ ܩܕܝܫܐ، ܡܐܝܩܡ ܕܥܒܪܝܢܐ ܠܝ ܐܓܪܬܝܐ، ܟܘܒܥܢܐ ܐܫܡܐ ܕܚܝܪܝܢܐ ܒܬܪ ܣܝܘܡܐ، ܒܬܪ ܟܬܘܒܢܝ. ܗܪܟܐ ܕܟܡܫܓܠ ܥܠ ܐܘ ܝܘܠܦܢܐ ܡܫܝܚܝܐ ܒܫܟܠ ܓܠܒܐ ܓܠܒܐ ܟܪܝܐ، ܘܟܬܘܒܢܐ ܒܘ ܠܫܢܐ ܥܪܒܝܐ ܟܬܘܒܐ، ܚܣܝܕܐ ܠܒܢܝ ܐܣ ܨܠܘܬܬܗ ܗܘܢ ܐܥܡܝܢܐ، ܡܬܪܓܡܠܗ ܠܘ ܠܫܢܐ ܣܘܪܝܝܐ ܩܕܝܫܐ. ܟܐܡܪ ܡܢܝܐ ܐܘ ܪܘܚܐ ܩܕܝܫܐ. ܟܐܡܪ ܐܘ ܩܢܘܡܐ ܬܠܝܬܝܐ ܕܝ ܬܠܝܬܝܘܬܐ ܩܕܝܫܬܐ، ܐܘ ܪܘܚܐ ܕܫܪܐ ܕܟܢܦܩ ܡܘ ܐܒܐ. ܐܒܐ ܘܒܪܐ ܪܘܚܐ ܩܕܝܫܐ. ܐܘ ܩܢܘܡܐ ܬܠܝܬܝܐ ܕܘ ܪܘܚܐ ܩܕܝܫܐ. ܟܐܡܪ ܐܝ ܢܦܩܘܬܐ، ܟܐܡܪ ܕܝܠܝܬܝܐ ܕܘ ܪܘܚܐ ܩܕܝܫܐ، ܚܕܝ ܕܪܒܐ ܟܡܝܢܐ ܐܝ ܕܝܠܝܬܐ ܕܘ ܐܒܐ، ܐܒܗܘܬܝܐ، ܐܝ ܕܝܠܝܬܐ ܕܘ ܒܪܐ، ܒܪܘܬܝܐ، ܗܘ ܚܣܡܐ ܐܝ ܕܝܠܝܬܐ ܕܘ ܪܘܚܐ ܩܕܝܫܐ، ܢܦܩܘܬܝܐ ܗܘܬ ܡܘ ܐܒܐ ܕܟܢܦܩ. ܡܢܝܐ ܐܘ ܫܘܠܛܢܐ ܕܘ ܪܘܚܐ ܩܕܝܫܐ؟ ܐܘ ܪܘܚܐ ܩܕܝܫܐ ܟܫܘܐ ܒܥܝܢܝ ܕܪܓܝܐ ܚܕܘ ܐܒܐ ܚܕܘ ܒܪܐ، ܒܐܘ ܐܝܬܘܬܐ، ܒܐܘ ܣܝܐ، ܒܘ ܚܝܠܐ، ܒܘ ܫܘܠܛܢܐ، ܒܘ ܨܒܝܢܐ. ܚܕܝ ܕܪܒܐ ܐܘ ܐܒܐ ܐܠܗܝܐ، ܚܕܝ ܕܪܒܐ ܐܘ ܒܪܐ ܐܠܗܝܐ، ܗܘ ܚܣܡܐ ܐܘ ܪܘܚܐ ܩܕܝܫܐ ܚܕܘܬܝܗ ܐܠܗܝܐ. ܐ ܬܠܬܐ ܚܢܐ ܘܚܐ ܐ ܬܠܬܐ، ܝܥܢܝ ܟܠ ܚܐ ܚܐ ܡܢܝ ܐܠܗܝܐ ܘܚܢܐ. ܝܥܢܝ ܐ ܬܠܬܐ ܟܡܦܪܫܝ ܒܕܝܠܝܬܬܗ، ܒܣ ܐ ܬܠܬܐ ܚܢܐ، ܚܐ ܐܠܗܝܐ. ܐܘ ܪܘܚܐ ܩܕܝܫܐ ܡܚܘܐ ܒܘ ܫܟܠ ܕܓܘܫܡܐ، ܟܐܡܪ ܐܝ ܓܠܐ ܒܘ ܫܟܠ ܕܝܘܢܐ ܒܘ ܥܡܕܐ ܕܘ ܡܪܝܕܢ ܝܫܘܥ ܡܫܝܚܐ، ܘܒܘ ܫܟܠ ܕܠܫܢܐ ܕܝ ܪܘܚܐ ܥܠ ܫܠܝܚ̈ܐ، ܘܡܠܝܠܗ ܠܢ ܡܘܗܒܬܐ. ܚܙܝܢܐ ܒܝܘܪܕܢ ܘܢܗܪܐ، ܐܝܢܐ ܩܐ ܕܥܡܕ ܡܪܢ ܝܫܘܥ ܡܫܝܚܐ، ܐܝܢܐ ܩܐ ܩܡܝܬܐ، ܐܝܢܐ ܩܐ ܕܫܡܝܐ ܕܦܬܚ ܗܘܐ، ܘܐܒܐ ܡܠܐ ܐܡܪ ܗܢܝܐ ܐܘ ܒܪܝܕܝ ܐܘ ܚܒܝܒܐ، ܫܡܥܘ ܠܗ. ܐܘ ܪܘܚܐ ܩܕܝܫܐ ܕܢܚܬ ܒܘ ܫܟܠ ܕܘ ܓܘܫܡܐ ܕܝܘܢܐ، ܘܐܝܢܐ ܩܐ ܕܬܪܬܣܬܢܐ ܒܘ ܥܐܕܐ ܕܘ ܦܢܛܝܩܘܣܛܝ، ܕܘ ܪܘܚܐ ܩܕܝܫܐ ܕܢܚܬ ܒܘ ܫܟܠ ܕܠܫܢܐ ܕܝ ܢܘܪܐ ܥܠ ܡܪܝܫܐ ܕܫܠܝܚ̈ܐ ܘܟܠ ܕܟܬܘܢ ܚܕܝܪ̈ܐ ܬܡܐ. ܟܐܡܪ ܟܡܢܐ ܐ ܡܘܗܒܬܐ ܕܘ ܪܘܚܐ ܩܕܝܫܐ ܘܐܝܢܢܐ؟ ܟܐܡܪ ܫܒܥܢܐ ܐ ܡܘܗܒܬܐ ܕܘ ܪܘܚܐ ܩܕܝܫܐ، ܐܝ ܚܟܡܬܐ، ܐܘ ܣܘܟܠܐ ܐܘ فهم، ܬܪܥܝܬܐ ܗܘܢܐ، ܐܘ ܚܝܠܐ، ܐܝ ܓܒܪܘܬܐ، ܐܝ ܝܕܥܬܐ، ܘܕܚܠܬ ܡܪܝܐ، ܐܝ ܙܘܥܬܐ ܕܐܠܗܐ. ܘܡܢ ܟܡܐܬܪܝ ܐ ܡܘܗܒܬܢܝ؟ ܟܡܠܦܝ ܠܘ ܒܪܢܫܐ ܡܫܝܚܝܐ ܕܡܗܠܟ ܘܕܗܘܐ ܩܘܝܐ ܒܘ ܕܪܒܐ ܕܝ ܓܡܝܪܘܬܐ، ܒܘ ܕܪܒܐ ܕܝ ܟܡܠܐ، ܘܟܡܬܒܬܝ ܠܗ ܒܝ ܗܝܡܢܘܬܐ ܘܒܝ ܛܝܒܘܬܐ ܒܝ ܢܥܡܐ، ܘܟܡܙܝܢܝ ܠܗ ܒܡܝܬܪܬܐ ܒܛܒܬܐ، ܕܗܘܐ ܚܕܝܪܐ ܘܕܡܗܠܟ ܒܘ ܕܪܒܐ ܕܟܡܘܒܠ ܕܝ ܡܠܟܘܬܐ ܕܝ ܫܡܝܐ. ܐܝ ܕܪܒܐ ܚܐ ܩܕܪ ܕܡܝܕ ܕܗܘܐ ܠܗ ܐ ܡܘܗܒܬܢܝ ܕܒܢܐ ܠܢ ܠܠܥܠ. ܟܐܡܪ ܟܠܙܡ ܒܝ ܩܡܝܬܐ ܕܡܢܕܦܝܢܐ ܠܒܝܢܐ ܒܗܝܡܢܘܬܐ ܘܒܢܕܡܐ ܒܬܝܒܘܬܐ ܘܒܥܢܘܝܘܬܐ ܒܥܒܕܐ، ܒܡܝܬܪܘܬܐ ܕܗܘܐ ܠܢ ܙܘܥܐ ܥܡܠܐ ܡܝܬܪܐ ܕܟܬܢܐ ܛܒܐ، ܘܕܝܠܢ ܝܕܣܬܢܐ ܕܡܝܕܝܢܐ ܐܘ ܦܓܪܐ ܘܕܡܐ ܕܡܫܝܚܐ، ܗܢܐ ܕܟܡܢܕܦܝ ܠܢ، ܟܡܩܕܫܝ ܠܢ، ܘܕܝܠܢ ܝܕ ܗܢܝ ܕܘ ܡܪܝܕܢ ܝܫܘܥ ܡܫܝܚܐ ܒܚܫܡܬܐ ܗܘܝܠܗ، ܒܚܫܡܝܬܐ ܪܙܢܝܬܐ ܗܘܝܠܗ ܠܬܠܡܝܕܝܕܗ ܐ ܩܕܝܫ̈ܐ، ܐܝܢܐ ܩܐ ܕܡܕܠܗ ܐܘ ܠܚܡܐ ܡܒܪܟ ܠܗ ܘܡܩܕܫ ܠܗ، ܘܐܡܪ ܗܢܐ ܦܓܪܝܕܝ ܝܐ، ܘܡܕܠܗ ܚܡܪܐ ܡܒܪܟ ܠܗ ܘܡܩܕܫ ܠܗ، ܘܐܡܪ ܡܘܕܘ ܫܬܘܐ ܡܢܗ ܟܠܝܟܘ، ܗܢܐ ܐܘ ܕܡܝܕܝ ܝܐ، ܕܡܝܬܗܘܢ ܠܘ ܚܘܣܝܐ، ܠܘ ܫܦܩܢܐ، ܠܘ غفران ܕܚܛܝܘܬܐ ܕܟܠܝܢܐ. ܘܡܐܡܪ ܠܗ ܠܫܠܝܚ̈ܐ ܩܕܝܫ̈ܐ دائما ܕܣܝܡܝ ܐܘ ܕܘܟܪܢܢܐ، ܐܘ ܡܕܐ ܕܡܠܦ ܠܗ ܠܢ ܠܘ ܬܕܟܪܝܕܗ، ܠܘ ܕܘܟܪܢܝܕܗ. ܘܒܘ ܡܕܢܐ ܣܬܢܐ ܐܘ ܡܗܝܡܢܐ ܩܬܠܗ ܫܦܩܢܐ ܕܚܛܝܘܬܐ، ܚܕܝ ܕܪܒܐ ܕܡܫܓܐ ܠܢ ܒܣ ܝܘܡܝܕܢ ܕܡܩܡ ܡܘܥܕܐ، ܘܚܕܝ ܕܪܒܐ ܣܬܢܐ ܗܫ ܟܡܫܓܠܝܢܐ ܒܝ ܐܓܪܬܬܐ ܕܩܕܝܫܐ ܡܪܝ ܦܝܠܟܣܝܢܘܣ ܐܕܝܘܡܐ. ܟܝܕܥܝܢܐ ܐܚܢܢ ܟܕ ܣܘܪܝܝܐ ܐܪܬܘܕܘܟܣܝܐ، ܟܡܗܝܡܢܝܢܐ ܒܬܠܬ ܣܘܢܗܕܘܣ ܩܕܝܫܬܐ ܬܒܝܠܝܬܐ. ܐܝ ܩܡܝܬܐ ܕܟܬܘܐ ܒܢܝܩܝܐ، ܒܫܢܬܐ ܕ325، ܕܬܪܬܐ ܕܟܬܘܐ ܒܩܘܣܛܢܛܝܢܘܦܘܠܝܣ، 381، ܘܕܬܠܬ ܟܬܒܐ ܒܐܦܣܘܣ ܒܫܬܐ ܕ431. ܐܕܝܘܡܐ ܓܠܒܐ ܟܪܝܘ ܟܒܥܢܘ ܕܡܘܕܥܢܘܠܟܘ ܥܠ ܐܝ ܣܘܢܗܕܘܣ ܕܐܝܒܠܘܝܬܐ ܕܬܪܬܝ ܕܩܘܣܛܢܛܝܢܘܦܘܠܝܣ، ܕܗܘܝܘܐ ܒܙܡܝܢܘܬܐ ܡܘ ܡܠܟܐ ܪܒܐ ܬܐܘܕܘܣܝܘܣ ܩܡܝܐ. ܚܕܝܕܪ ܗܘ ܣܘܢܗܕܘܣ ܩܡܝܬܐ ܕܢܝܩܝܐ ܗܘܝܘܐ ܒܙܡܝܢܘܬܐ ܡ ܩܘܣܛܢܛܝܢܘܣ ܗܘ ܡܠܟܐ ܙܟܝܐ، ܗܘ ܚܣܬܢ ܗܬܐ ܡܘ ܡܠܟܐ ܪܒܐ ܬܐܘܕܘܣܝܘܣ ܩܡܝܐ، ܠܐܬܝܡܐ ܩܘܣܛܢܛܝܢܘܦܘܠܝܣ ܕܟܬܝܐ ܒܐܣܛܢܒܘܠ، ܒܡܕܝܢܬܬܐ ܐܝ ܡܒܪܟܬܐ ܒܫܬܐ ܕ381، ܘܡܛܢ ܠܐܝ ܣܘܢܗܕܘܣܬܐ 150 ܐܒܗܬܐ. ܒܣܘܢܗܕܘܣ ܩܡܝܬܐ 318، ܒܐܬܐ 150 ܐܒܗܬܐ، ܘܐܘ ܪܫܐ ܕܐܝ ܣܘܢܗܕܘܣܬܐ ܡܝܠܝܛܘܣ، ܐܘ ܡܠܛܝܘܣ ܟܡܝܢܐ ܠܗ، ܟܬܒܐ ܐܘ ܐܦܣܩܘܦܐ، ܐܘ ܚܣܝܐ، ܐܘ ܦܛܪܝܪܟܐ، ܒܘ ܙܒܢܐ ܗܘ ܠܬܘܐ ܫܡܐ ܕܦܛܪܝܪܟܐ ܕܐܢܛܝܟܝܐ، ܟܬܒܐ ܐܘ ܪܫܬܐ، ܐܠܐ ܠܐ ܓܥܡܩܝܢܐ ܒܣܘܢܗܕܘܣܬܐ، ܠܐܢ ܟܚܙܝܢܐ ܒܬܪ ܒܐܝ ܚܪܝܬܐ، ܡܠܛܝܘܣ ܒܣܘܢܗܕܘܣܬܐ ܡܫܢܐ ܗܘܐ ܠܗ. ܝܥܢܝ ܡܝܩܡܐ ܣܘܢܗܕܘܣ ܠܐ ܝܘܡܐ، ܐܠܐ ܙܒܢܐ ܓܠܒܐ ܓܠܒܐ ܝܪܝܟܐ، ܓܘܪܫܝ ܗܘܘ ܗܘܠ ܕܕܘܪܫܝ ܣܒܘܬܐ ܥܕܬܢܝܬܐ، ܐܘ ܫܘܪܢ ܩܛܪ̈ܐ ܐܘ ܫܘܠ̈ܐ ܕܟܬܒܐ ܕܐܝ ܗܝܡܢܘܬܐ، ܐܘ ܕܐ ܥܕܬܘܬܐ ܒܘ ܙܒܢܐ ܗܘܐ. ܟܚܙܝܢܐ ܚܕܝܕܪ ܒܐ ܐܝ ܣܘܢܗܕܘܣ ܩܡܝܬܐ ܕܡܩܒܠ ܕܐܪܝܘܣ، ܐܝܢܐ ܩܕܡܠܗ ܐܡܪ ܥܠ ܡܫܝܚܐ ܕܠܒܫ ܠܗ ܐܘ ܦܓܪܐ ܕܒܪܢܫܐ، ܟܐܡܪ ܐܝ ܩܝܡܝܕܐ ܟܘܝܐ ܢܚܬܪܡ ܕܘ ܐܒܐ. ܐܕܐ ܒܘ ܫܒܛܐ ܡܢ ܡܠܢ ܐܒܐ ܐܠܗܐ ܝܐ، ܒܪܐ ܘܪܘܚܐ ܩܕܝܫܐ، ܗܢܣܬܢܐ ܐܠܗܐ ܢܐ، ولو ܐܬܠܬܐ ܚܕ ܢܐ، ܠܝܬܐ ܚܕ ܪܒ ܡܘܚܪܢܐ ܘܚܕ ܢܥܡ ܡܘܚܪܢܐ. ܡܘܚܐ ܠܐܬܡܝ ܘܠ ܣܘܢܗܕܘܣܐ ܕܡܚܡܘܕܡܝ ܐܘ ܒܪܐ ܐܠܗܐ ܝܐ، ܠܬܝܐ ܢܥܡ ܡܘ ܐܒܐ أبداً. ܡܘܚܐ ܐܘ ܬܚܘܡܐ ܕܐܝ ܗܝܡܢܘܬܐ، ܐܝ ܐܒܐ ܚܝܬܝ ܡܬ ܟܡܝܢܐ ܠܗ ܒܨܠܘܬܐ، ܐܘ ܦܠܚܐ ܩܡܝܐ ܕܟܬܝܐ ܥܠ ܡܫܝܚܐ ܥܠ ܐܘ ܒܪܐ ܕܟܬܝܐ ܕܟܡܚܘܐ ܕܗܘ ܣܕ ܐܠܗܐ ܝܐ، ܐܘ ܦܠܚܐ ܩܡܝܐ ܐܥܠܝܐ، ܐܘ ܦܠܚܐ ܕܬܪܝ ܕܟܬܝܐ ܥܠ ܐܘ ܪܘܚܐ ܩܕܝܫܐ، ܐܝܢܐ ܩܕ ܟܡܛܝܢܐ، ܗܬܐ ܐܫܡܫܐ ܟܘܕܝ ܡܝܕܢܐ، ܘܒܚܕ ܪܘܚܐ ܩܕܝܫܐ، ܒܚܕ ܪܘܚܐ ܩܕܝܫܐ ܕܟܬܝܐ ܡܪܝܐ ܘܡܥܝܫܢܐ ܕܟܠ. ܗܘ ܕܟܢܦܩ ܡܘ ܐܒܐ، ܥܡ ܐܘ ܐܒܐ، ܥܡ ܐܘ ܒܪܐ ܟܡܣܓܕ ܘܟܡܫܒܚ، ܝܥܢܝ ܠܝܬܐ ܦܪܫܢܐ أبداً ܒܝܢܬܝܗܝ، ܠܐܢ ܒܘ ܣܘܢܗܕܘܣܬܐ ܡܢ ܡܪܘܠܢ ܟܬܒܐ ܚܕ ܫܡܗ ܡܩܕܘܢܝܘܣ، ولو ܠܬܘܐ ܒܘ ܙܒܢܐ ܗܘܐ، ܐܘ ܝܘܠܦܢܝܕܐ، ܐܘ ܐܪܣܝܣܬܝܕܐ، ܐܘ ܝܘܠܦܢܝܕܐ ܐܘ ܢܘܟܪܝܐ، ولو ܗܘ ܡܫܢܐ ܗܘܐ ܠܗ ܡܝܩܡ ܣܘܢܗܕܘܣܬܐ ܒܓܠܒܐ، ܐܠܐ ܐܘ ܝܘܠܦܢܝܕܐ ܡܗܠܟ ܗܘܐ، ܐܘ ܝܘܠܦܢܝܕܐ ܕܟܬܒܐ ܢܘܟܪܝܐ، ܐܡܪ ܐܝܕܐ ܐܘ ܒܪܐ ܠܒܫ ܠܗ ܐܘ ܫܟܠ ܕܘ ܒܪܢܫܐ، ܐܪܝܘܣ ܡܪܠܗ ܢܚܬܪܡ ܡܘ ܐܒܐ ܝܐ، ܐܝܢܐ ܩܝܐ ܐܘ ܪܘܚܐ ܩܕܝܫܐ، ܕܗܘܝ ܕܠܒܫ ܠܗ ܐܘ ܓܘܫܡܐ ܕܘ ܝܘܢܐ، ܕܟܬܝܐ ܐܘ ܝܘܢܐ ܢܩܣܬܪ ܡܘ ܒܪܢܫܐ. ܝܥܢܝ ܡܚܬ ܗܘܐ ܠܗ ܕܘܪܓܐ، ܐܒܐ ܒܬܪ ܐܘ ܒܪܐ، ܒܬܪ ܐܘ ܪܘܚܐ ܩܕܝܫܐ. ܒܣܘܢܗܕܘܣܬܐ ܡܚܘܐ ܠܗ ܕܘ ܪܘܚܐ ܩܕܝܫܐ ܠܬܝܐ ܢܩܣܬܪ ܡܘ ܒܪܐ ܘܠܬܝܐ ܢܩܣܬܪ ܡܘ ܐܒܐ. ܝܥܢܝ ܚܕܫܘܝܘܬܐ ܘܒܐܘܣܝܐ ܒܘ جوهر ܚܕ ܢܐ، ܠܝܬܐ ܚܕ ܪܒ ܐܘ ܢܥܡ ܡܚܕܕܐ، ܚܕ ܐܠܗܐ ܢܐ. ܟܐܡܪ ܥܠ ܐܘ ܪܘܚܐ ܩܕܝܫܐ ܗܘ ܕܡܫܓܐ ܠܗ ܒܢܒܝ̈ܐ ܘܡܫܓܐ ܠܗ ܒܫܠܝܚ̈ܐ ܘܡܫܓܐ ܠܗ ܒܚܕܐ ܥܕܬܐ ܩܕܝܫܬܐ ܕܟܬܝܐ ܩܬܘܠܝܩܝ، ܝܥܢܝ ܓܘܢܝܬܐ. ܘܒܚܕܐ ܥܕܬܐ ܫܠܝܚܝܬܐ، ܟܡܘܕܝܢܐ ܕܚܕܝܐ ܐܝ ܡܥܡܘܕܝܬܐ ܠܫܘܒܩܢܐ ܕܚܛܗ̈ܐ، ܘܟܢܛܪܝܢܐ ܠܩܝܡܬܐ ܕܡܝ̈ܬܐ ܘܠܚܝ̈ܐ ܚܕ̈ܬܐ ܕܒܥܠܡܐ ܕܥܬܝܕ. ܐܡܝܢ. ܝܥܢܝ ܐܘ ܦܠܚܐ ܕܬܪܝ ܒܣܘܢܗܕܘܣܬܐ ܕܟܡܚܘܐ ܐܝ ܐܠܗܘܬܐ ܕܘ ܪܘܚܐ ܩܕܝܫܐ ܕܟܬܢܐ ܚܕ. ܐܚܢܐ ܟܘܕܥܝܢܐ، ܐܝܢܐ ܩܕ ܡܫܓܝܢܐ ܥܠ ܐܘ ܪܘܚܐ ܩܕܝܫܐ، ܟܘܕܥܝܢܐ ܒܙܒܢ̈ܐ ܒܕܪ̈ܐ ܩܡܝ̈ܐ، ܐܘ ܒܪܢܫܐ ܠܐ ܡܢ ܥܡܘܬܗ، ܠܐ ܡܝ ܛܠܝܘܬܝܕܗ ܥܡܕ ܗܘܐ. ܘܐܚܢܐ ܐܘ ܪܘܚܐ ܩܕܝܫܐ ܐܝܡܐ ܟܡܝܕܝܢܐ ܠܗ؟ ܒܡܥܡܘܕܝܬܐ. ܚܕ ܐܝܕܪ ܒܐ ܒܙܒܢ̈ܐ ܕܫܠܝܚ̈ܐ، ܐܝܢܐ ܩܕ ܐܬܝ ܝܘܚܢܢ ܐܘ ܡܥܡܕܢܐ ܕܡܚܕܪ ܠܗ ܐܘ ܕܪܒܐ ܩܡ ܡܫܝܚܐ، ܡܥܡܕ ܗܘܐ ܡܥܡܘܕܝܬܐ ܕܬܝܒܘܬܐ. ܡܥܡܕ ܗܘܐ ܡܥܡܘܕܝܬܐ. ܚܕܝܕܪ ܒܐ ܐܝ ܡܘܕܝܢܘܬܐ ܐܘ استعراف ܐܕܝܘܡܐ ܟܙܢ ܝܘ ܡܗܝܡܢܣ ܐܘ ܟܗܢܐ ܟܡܝ ܐܚ ܛܘܗܬ̈ܐ. ܒܘ ܙܒܢܐ ܗܘܐ ܣܬܢܐ ܐܙܢ ܗܘܐ ܡܝ ܗܘܐ ܐܚ ܬܝܒܘܬܬ̈ܐ ܓܒ ܝܘܚܢܢ ܐܘ ܡܥܡܕܢܐ ܘܡܥܡܕ ܗܘܐ ܠܗ ܡܥܡܘܕܝܬܐ ܕܡܝ̈ܐ. ܡܥܡܘܕܝܬܐ ܕܬܝܒܘܬܐ ܗܘܐ ܒܣ. ܡܘܚܐ ܟܚܙܝܢܐ ܐܫܠܝܚ̈ܐ ܩܕܝܫ̈ܐ ܢܚܬ ܐܘ ܪܘܚܐ ܩܕܝܫܐ ܐܥܠܝܗܝ ܒܘܫܝܟܐ ܕܐܠܝ ܫܘܢܕܝܢܐ ܠܝܢ ܥܡܕܝ ܗܘܘ، ܡܥܡܘܕܝܬܐ ܕܬܝܒܘܬܐ، ܡܥܡܘܕܝܬܐ ܕܡܝ̈ܐ ܒܣ، ܠܐ ܕܪܘܚܐ ܠܐ ܥܡܕܝ ܗܘܘ. ܡܘܚܐ ܢܚܬ ܐܘ ܪܘܚܐ ܩܕܝܫܐ، ܗܘܟܐ ܟܡܝܠܐ ܐܝ ܡܥܡܘܕܝܬܐ ܕܐܫܠܝܚ̈ܐ ܩܕܝܫ̈ܐ ܣܬܢܐ. ܐܠܐ ܐܕܝܘܡܐ ܠܝܬܐ ܦܪܫܢܐ ܒܐܝ ܡܥܡܘܕܝܬܐ، ܕܡܝܢܐ ܐܝ ܥܕܬܐ ܟܬܘܠܝܩܝܬܐ، ܐܝܢܐ ܩܕ ܟܡܥܡܕܐ ܐܢܐ ܥܡ̈ܐ ܡܢ ܥܡܘܬܝܗܝ، ܟܡܥܡܕܠܗ ܡܥܡܘܕܝܬܐ ܕܡܝ̈ܐ ܒܣ. ܘܐܝܢܐ ܩܕ ܟܘܢ 10 ܫܢ̈ܐ ܟܡܝܬܗܘܠܗ ܡܪܘܢ ܘܒܬܪ ܟܡܝܕܝ ܐܘ ܩܘܪܒܢܐ، ܐܘ ܦܓܪܐ ܘܕܡܐ، ܐܝܢܐ ܩܐ ܩܡܝܬܐ. ܐܚܢܢ ܟܕ ܣܘܪ̈ܝܝܐ ܐܪܬܘܕܘܟܣܝ̈ܐ ܐܝ ܗܝܡܢܘܬܝܕܢ، ܡܘ ܝܘܡܐ ܩܡܝܐ ܐܘ ܛܠܝܐ ܟܡܥܡܕܝܢܐ ܠܗ، ܒܐܝ ܗܝܡܢܘܬܐ ܕܘ ܒܒܐ ܕܝ ܝܡܐ، ܘܗܢܐ ܟܠܙܡ ܢܦܩܝ ܠܗ ܡܪܐ ܥܡ ܐܘ ܫܘܫܦܝܢܐ، ܥܡ ܐܘ ܩܪܝܒܝܕܐ، ܐܝܢܐ ܩܕ ܟܡܥܡܕܝܢܐ ܠܗ ܡܥܡܘܕܝܬܐ ܕܡܝ̈ܐ ܘܡܥܡܘܕܝܬܐ ܕܪܘܚܐ. ܘܐܝ ܪ̈ܘܚܬܐ ܟܬܘܐ ܡܙܒܢܐ ܙܒܢܐ ܦܪܫܢܐ. ܟܚܙܝܢܐ ܥܐܕܐ ܩܡܘܬܝܢܐ ܟܬܘܐ ܙܒܢܐ ܒܘ ܢܦܚܐ ܗܘܐ. ܐܝܢܐ ܩܕ ܡܫܝܚܐ ܕܢܦܚ ܠܗ ܒܬ ܬܠܡܝ̈ܕܐ ܘܡܩܒܠ ܐܘ ܪܘܚܐ ܩܕܝܫܐ. ܐܡܪ ܐܘ ܡܕܐ ܕܫܪܝܬܘ ܒܝܐܪܥܐ ܗܘܟܕ ܗܘܐ ܫܪܝܐ ܒܫܡܝܐ، ܐܘ ܡܕܐ ܕܡܨܪܝܬܘ ܒܝܐܪܥܐ ܗܘܟܕ ܗܘܐ ܡܨܪܐ ܒܫܡܝܐ. ܐܝܢܐ ܩܕ ܐܠܗܐ ܕܚܠܩ ܠܗ ܐܘ ܒܪܢܫܐ ܩܡܝܐ ܐܕܡ ܢܦܚ ܠܗ ܗܘܠܗ ܢܫܡܬܐ ܕܚܝ̈ܐ. ܝܥܢܝ ܐܘ ܪܘܚܐ ܩܕܝܫܐ ܡܙܒܢܐ ܠܙܒܢܐ ܒܫܟܠ ܡܫܚܠܦܐ ܡܝܬܗܘܝܐ ܗܘܐ. ܘܟܚܙܝܢܐ ܒܐܝ ܡܥܡܘܕܝܬܝܕܢ ܣܬܢܐ، ܒܐܝ ܡܥܡܘܕܝܬܐ ܕܡܫܝܚܝܘܬܐ، ܕܡܝ̈ܐ ܘܕܝ ܪܘܚܐ، ܐܝ ܪܘܚܐ ܟܡܝܬܗܘܐ ܒܡܫܚܐ. ܟܬܝܐ ܐܘ ܡܪܘܢ ܩܕܝܫܐ، ܐܕܝܘܡܐ ܟܡܝܩܕܫ ܡܝܕܬܐ ܕܘ ܦܛܪܝܪܟܐ ܕܟܬܝܐ ܐܘ ܪܫܐ ܕܝ ܥܕܬܐ. ܐܘ ܡܪܘܢ ܩܕܝܫܐ، ܟܚܙܝܢܐ ܠܗ ܙܝܬܐ، ܘܐܘ ܙܝܬܢܐ ܕܟܬܝܐ ܡܡܠܘܐܐ ܡܫܚܠܦܐ ܟܡܝܣܡ ܟܡܝܩܕܫ ܡܘ ܦܛܪܝܪܟܐ ܘܡܚܣܝܐ ܕܝ ܥܕܬܐ، ܘܟܬܠܢ ܗܝܡܢܘܬܐ ܐܘ ܡܫܚܐ ܕܟܬܘܐ ܒܘ ܙܒܢܐ ܕܫܠܝܚ̈ܐ، ܐܫܡܐ ܐܫܡܐ ܡܘ ܙܒܢܐ ܗܘܐ، ܝܥܢܝ ܐܘ ܚܡܝܪܐ ܕܘ ܙܒܢܐ ܗܘܐ ܟܝܬܐ ܒܘ ܡܫܚܢܐ ܕܝܕܢ ܕܐܕܝܘܡܐ. ܡܘܚܐ ܐܘ ܡܪܘܢ ܩܕܝܫܐ، ܝܥܢܝ ܐܝܢܐ ܩܕ ܡܝܣܡ ܚܕܬܐ ܕܐܝܡܐ ܟܠܙܡ ܡܝܬܚܕ ܡܘ ܥܬܝܩܐ، ܘܐܝ ܪܘܚܐ ܩܕܝܫܐ ܝܘܕ ܟܡܝܬܗܘܝܐ ܠܘ ܢܥܝܡܐ ܕܟܥܡܕ. ܡܡܝ̈ܐ ܕܟܥܡܕ، ܘܡܝ ܪܘܚܐ ܕܟܡܕܗܢ ܒܘܣܝܛܐ ܕܘ ܡܪܘܢ ܩܕܝܫܐ. ܘܡܡܠܠܝܕܢ ܐܕܝܘܡܐ ܠܬܝܐ ܒܣ ܥܠ ܐܝ ܡܥܡܘܕܝܬܐ، ܐܠܐ ܒܐܝ ܡܥܡܘܕܝܬܐ ܕܟܡܝܕܝܢܐ ܐܘ ܪܘܚܐ ܩܕܝܫܐ، ܡܘܚܐ ܗܪ ܟܐܢܐ ܩܕ ܟܡܫܐܠܟܘܡ ܐܝܕܐ ܢܫܐ ܕܟܚܛܐ، ܟܙܐ ܐܘ ܪܘܚܐ ܩܕܝܫܐ ܡܢܗ ܐܘ ܠܐ؟ ܝܥܢܝ ܐܘ ܐܝܢܐ ܩܕ ܬܝܒ ܟܕܥܪ ܡܢܗ ܪܘܚܐ ܩܕܝܫܐ ܐܘ ܠܐ؟ ܚܙܝܢܐ ܡܪܝ ܦܝܠܟܣܝܢܘܣ ܐܘ ܐܢܐ ܐܒܗܬܝܕܢ، ܥܓܒܐ ܕܚܛܝܢܐ ܟܙܐ ܐܘ ܪܘܚܐ ܩܕܝܫܐ ܡܢܝܢܐ ܐܘ ܠܐ؟ ܝܥܢܝ ܓܠܒܐ ܐܝܢܐ ܩܕ، ܐܝܢܐ ܩܕ ܟܡܨܠܝܢܐ ܥܡ ܕܘܝܕ ܡܙܡܪܢܐ ܕܐܝܡܐ ܒܡܙܡܘܪ̈ܐ، ܡܙܡܘܪܐ 51، ܟܐܡܢܐ ܪܘܚܐ ܩܕܝܫܐ ܠܐ ܬܣܡܐ. ܐܘ ܪܘܚܝܕܟ ܩܕܝܫܐ ܠܐ ܡܝܕܬ ܠܗ ܡܢܝܢܐ. ܟܡܝܕ ܪܘܚܐ ܩܕܝܫܐ؟ ܐܝܢܐ ܩܕ ܡܝܕ ܪܘܚܐ ܩܕܝܫܐ، ܡܥܢܬܐ ܡܢ ܓܡ ܚܪܟܠܢ ܕܬܝܒܝܢܐ، ܡܢ ܓܡ ܚܪܟܠܢ ܐܝܢܐ ܩܕ ܣܝܡܝܢܐ ܦܘܕܐ، ܐܝܢܐ ܩܕ ܠܐ ܗܘܐ ܪܘܚܐ ܩܕܝܫܐ ܒܠܘܓܠ ܡܢܝܢܐ. ܐܚܢܢ ܟܘܕܥܝܢܐ، ܐܝܢܐ ܩܕ ܟܣܝܡܝܢܐ ܚܛܝܬܐ، ܐܘ ܪܘܚܐ ܩܕܝܫܐ ܠܐ ܟܙܝܐ ܡܢܝܢܐ، ܐܠܐ ܟܓܡܕ ܠܘܓܠ ܡܢܝܢܐ. ܚܕܝ ܕܪܒܐ ܪܘܚܐ ܩܕܝܫܐ ܒܐܝ ܡܥܡܘܕܝܬܐ ܡܕܠܢ، ܐܝ ܡܥܡܘܕܝܬܐ ܚܕܘܢܐ ܩܐ ܟܡܝܕܝܢܐ ܠܗ، ܘܠܐ ܟܙܝܐ ܡܢܝܢܐ. حتى لو ܕܚܛܝܢܐ ܣܬܢܐ، ܠܐ ܟܙܝܐ ܡܢܝܢܐ. ܗܘܟܐ ܐܘ ܪܘܚܐ ܩܕܝܫܐ، حتى لو ܕܚܛܝܢܐ ܠܐ ܟܙܝܐ ܡܢܝܢܐ، ܐܠܐ ܟܝܬܐ ܒܬܪܬܝ ܥܠܬ̈ܐ، ܒܬܪܝ ܣܒܒ̈ܐ ܟܙܝܐ ܘܟܕܘܬܝܢܐ ܒܘ ܡܡܠܠܐ ܕܩܡܘܬܝܢܐ. ܐܬܝ ܠܒܠܝ ܥܐܕܐ ܡܕܐ ܟܬܘܐ ܒܝ ܣܘܢܗܕܘܣ ܩܡܝܬܐ ܕܗܘܝܐ ܗܘܐ ܒܢܝܩܝܐ ܒܫܢܬܐ ܕ315، ܒܬܪ ܡܕ ܡܬܡ ܗܘܐ ܠܗ ܐܘ ܫܘܐܠܐ، ܐܘ ܩܛܪܐ ܕܟܬܘܐ ܠܗ ܥܡ ܐܪܝܘܣ، ܟܬܘܐ ܣܝܥܬܐ ܢܥܡܬܐ ܕܟܬ ܕܙܢ ܗܘܐ ܒܬܪ ܕܚܫܡܐ ܢܘܒܝܬܝܢܘܣ، ܡܝܬܐܡܪ ܗܘܐ ܠܗ ܢܘܒܝܬܝܢܐ. ܩܘܣܛܢܛܝܢܘܣ ܡܫܐܠܗ ܠܢ ܐܡܪ ܗܬܘ ܩܛܪܬܟܘ ܡܢܝܐ، ܐܡܪܗ ܡܝ ܒܬܪ ܡܝ ܡܥܡܘܕܝܬܐ ܐܘ ܚܕܬܐ ܒܬܪܝܢܐ، ܘܟܬܘ ܐܚܢܢ ܟܦܗܡܝܢܐ ܟܬܒܐ ܩܕܝܫܐ، ܠܐ ܟܗܘܐ ܢܫܐ ܕܚܛܐ ܐܘ ܕܣܝܡ ܚܛܝܬܐ، ܠܐܢ ܒܬܪ ܡܝ ܡܥܡܘܕܝܬܐ، ܡܝ ܗܘܐ ܫܦܩܢܐ ܠܝܬܐ. ܩܘܣܛܢܛܝܢܘܣ ܡܕܥܪ ܠܗ ܥܠܝܗ ܐܡܪ، ܐܝܕܐ ܗܘܟܐ ܟܡܝܬܘ، ܐܝܢܐ ܩܝܐ ܡܘܕܘ ܣܒܠܬܐ، ܝܥܢܝ ܣܠܡ، ܘܪܘܚܝܟܘ ܝܣܩܘ ܠܫܡܝܐ. ܠܐܢ ܐܘ ܟܬܒܐ ܩܕܝܫܐ ܟܦܗܡܝܢܐ ܡܢܗ، ܘܡܝ ܦܘܠܘܣ ܫܠܝܚܐ ܟܦܗܡܝܢܐ، ܠܝܬ ܢܫܐ ܕܟܬܝܐ ܠܒܝܫܐ ܐܘ ܦܓܪܢܐ، ܟܬܝܐ ܒܪܝܐ ܡܚܛܗ̈ܐ غير ܡܘ ܡܪܝܕܢ ܝܫܘܥ ܡܫܝܚܐ ܠܒܫ ܠܗ ܐܘ ܦܓܪܢܐ ܕܝܕܢ، ܒܣ ܚܛܗ̈ܐ ܚܕܘܬܝܢܐ ܠܣܡ ܠܗ. ܥܒܪܝܢܐ ܐܫܡܐ ܐܫܡܐ، ܩܪܝܢܐ ܒܝܗ ܐܓܪܬܬܐ ܕܩܕܝܫܐ ܡܪܝ ܦܝܠܘܟܣܝܢܘܣ، ܒܫܪܐ ܕܟܬܝܐ ܡܢ ܐܓܪܬܐ ܕܟܬܝܐ ܓܠܒܐ ܓܠܒܐ ܡܢܩܝܬܐ ܘܦܘܢܝܐ ܦܫܝܛܐ ܓܠܒܐ ܓܠܒܐ ܒܣܝܡܐ، ܟܡܕܥܪ ܕܐܝܕܪ ܒܐ ܪܘܚܐ ܩܕܝܫܐ، ܐܝܢܐ ܩܕ ܟܚܛܝܢܐ، ܠܐ ܟܙܝܐ ܡܢܝܢܐ، ܠܐ ܟܪܚܩ ܡܢܝܢܐ، ܐܠܐ ܟܓܡܕ. ܘܡܢ ܟܠܙܡ ܕܣܝܡܝܢܐ، حتى ܕܡܚܪܟܝܢܐ ܢܩܐ ܐܚܪܬܐ ܐܘ ܪܘܚܐ ܩܕܝܫܐ ܕܟܬܝܐ ܠܘܓܠ ܡܢܝܢܐ. ܟܐܡܪ ܡܪܝ ܦܝܠܘܟܣܝܢܘܣ ܗܪܟܐ ܡܘ ܟܐܡܪ، ܟܐܡܪ ܫܘܐܠܐ ܚܕܢܝ، ܟܐܡܪ ܠܐ ܡܩܘܡ ܪܘܚܝܢܐ ܟܠܙܡ ܕܡܓܘܒܝܢܐ، ܐܠܐ ܟܠܙܡ ܡܘ ܝܘܠܦܢܐ ܕܘ ܟܬܒܐ ܩܕܝܫܐ ܘܕܐ ܟܬܒ̈ܐ ܩܕܝܫ̈ܐ. ܝܥܢܝ ܐ ܟܬܒ̈ܐ ܕܐܢܐ ܐܒܗ̈ܬܐ ܩܕܝܫ̈ܐ ܕܐܝܡܐ ܕܟܡܢܐ ܕܟܬܢܐ ܒܘܬܪ ܡܘ ܝܘܠܦܢܐ ܕܘ ܟܬܒܐ ܩܕܝܫܐ ܕܟܬܝܐ ܐܝ ܥܝܢܐ ܕܚܝ̈ܐ. ܘܠܝܬܠܢ ܫܘܠܛܢܐ ܐܚܢܐ ܡܩܘܡ ܪܘܚܝܢܐ ܕܒܝܢܐ ܐܝܢܐ ܩܕ ܠܐ ܗܘܐ ܡܝܕܐ ܡܘ ܟܬܒܐ ܩܕܝܫܐ. ܠܝܬܠܢ ܫܘܠܛܢܐ ܐܚܢܐ ܕܡܝܢܐ ܐܢܐ ܗܘܟܐ ܟܐܡܪܢܐ، ܠܐ. ܕܐܝܡܐ ܟܠܙܡ ܕܡܪܢܐ ܐܘ ܟܬܒܐ ܩܕܝܫܐ ܗܘܟܐ ܟܐܡܪ. ܘܐܢܐ ܐܒܗ̈ܬܐ ܡܕܐ ܐܝ ܙܒܬܬܐ ܡܘ ܟܬܒܐ ܩܕܝܫܐ ܘܐܚܢܐ ܡܢܝܗ ܟܡܝܕܝܢܐ حتى ܕܡܚܘܝܢܐ ܐܘ ܝܘܠܦܢܐ ܫܪܝܪܐ. ܟܐܡܪ ܡܪܝ ܦܝܠܘܟܣܝܢܘܣ ܓܠܒܐ ܝܢܐ ܐ ܫܘܐܠ̈ܐ، ܘܓܠܒܐ ܝܢܐ ܫܘܐܠ̈ܐ ܥܠ ܐܝ ܚܛܝܬܐ. ܐܝܕܪ ܒܐ ܒܪܢܫܐ ܠܐ ܟܗܘܐ ܕܚܛܐ، ܘܐܝܢܐ ܩܕ ܚܛܐ ܡܢ ܟܠܙܡ ܕܣܝܡ. ܘܟܐܡܪ ܓܠܒܐ ܝܢܐ ܐ ܦܚ̈ܐ ܕܩܘܡ ܐܘ ܒܪܢܫܐ، ܐܘ ܒܪܢܫܐ ܕܟܚܛܐ ܕܟܢܦܠ ܘܕܟܪܚܩ ܡܢ ܐܠܗܐ. ܘܐܘ ܫܝܕܐ ܗܢܐ ܫܘܓܠܗ ܝܐ ܕܐܝܡܐ ܕܨܝܕ، ܕܡܝܕ ܐ ܢܫ̈ܐ ܕܟܬܢܐ ܡܢܩܝ̈ܐ ܠܣܝܕܗ، ܕܓܪܫܗ ܠܣܝܕܗ ܘܕܡܢܦܠܗ. ܐܘ ܫܝܕܐ ܠܐ ܟܡܪܚܩ ܐ ܢܫ̈ܐ ܕܟܬܢܐ ܚܛܝ̈ܐ، ܠܐ ܟܡܢܦܠ ܐ ܢܫ̈ܐ ܕܟܬܢܐ ܕܝܕܗ، ܐܠܐ ܕܐܝܡܐ ܟܡܓܪܒ ܕܡܢܦܠ ܘܕܡܚܛܐ ܐ ܢܫ̈ܐ ܕܟܬܢܐ ܡܢܩܝ̈ܐ. ܗܢܐ ܝܐ ܐܘ ܫܘܓܠܐ ܪܚܩ ܡܕܟܐ ܬܢܝ ܡܘ ܫܝܕܐ. ܐܝܢܐ ܩܝܐ ܥܠ ܐܘ ܪܘܚܐ ܩܕܝܫܐ ܕܟܙܐ ܡܢܝܢܐ ܐܘ ܠܐ ܟܙܝܐ، ܒܘܚܬ ܐܘ ܒܪܢܫܐ ܕܟܚܛܐ، ܟܒܥܢܐ ܗܪܟܐ ܐܫܡܐ ܟܪܝܐ، ولو ܐܝ ܐܓܪܬܐ ܒܫܪܐ ܐܫܡܐ ܝܪܝܟܬܐ ܝܐ، ܐܝܕܐ ܠܐ ܡܪܚܩܠܢ ܟܠ ܡܝܕܐ ܕܝܘܡܐ، ܟܒܥܢ ܦܠܩܐ ܕܬܪܝܣܬܐ، ܒܣ ܟܡܓܪܒܢܐ ܒܚܕܐ ܬܚܪܙܬܐ ܕܡܬܡܝܢܐ ܠܗ. ܐܘ ܪܘܚܐ ܩܕܝܫܐ، ܗܘ ܕܒܛܝܒܘܬܐ ܕܐܠܗܐ ܒܘܚܬ ܕܘ ܥܡܘܕܝܕܢ ܡܕܠܢ ܡܡܝ̈ܐ ܕܝ ܡܥܡܘܕܝܬܐ. ܟܐܡܪ ܐܘ ܪܘܚܐ ܩܕܝܫܐ ܠܐ ܡܕܠܢ ܢܩܐ ܕܦܐܫ ܐܥܡܝܢܐ ܐܘ ܢܩܐ ܕܪܚܩ ܡܢܝܢܐ. ܐܠܐ ܕܗܘܝܢܐ ܠܗ ܗܝܟܠܐ ܘܕܐܝܡܐ ܕܦܐܫ ܐܘ ܪܘܚܐ ܩܕܝܫܐ ܒܘ ܗܝܟܠܝܕܢ، ܒܘ ܓܘܫܡܝܕܢ. ܟܕܐܡܪ ܠܗ ܦܘܠܘܣ ܫܠܝܚܐ، ܕܗܝܟܠܐ ܗܬܘ ܕܐܠܗܐ، ܐܘ ܪܘܚܐ ܕܐܠܗܐ ܟܝܬܒܐ ܐܥܡܝܟܘ. ܘܠܐ ܟܘܕܥܝܬܘ ܕܐ ܦܓܪܬܟܘ ܗܝܟܠܐ ܝܢܐ ܕܘ ܪܘܚܐ ܩܕܝܫܐ ܕܟܝܬܒܐ ܒܐ ܦܓܪܬܟܘ. ܗܘ ܕܡܩܒܠܟܘ، ܝܥܢܝ ܥܠ ܐܘ ܪܘܚܐ ܩܕܝܫܐ ܕܡܩܒܠܟܘ ܡܢ ܐܠܗܐ ܕܙܒܢܝܬܘ ܒܛܝܡܐ ܘܗܘܝܬܘ ܡܫܒܚܢ̈ܐ ܠܐܠܗܐ ܒܐ ܦܓܪܬܟܘ ܘܒܪܘܚܬܟܘ ܕܟܬܢܐ ܕܐܠܗܐ. ܐܝܕܐ ܗܝܟܠܐ ܗܬܘ ܕܐܠܗܐ، ܡܘ ܣܒܒ ܕܟܥܡܪ ܐܥܡܝܢܐ ܐܘ ܪܘܚܐ ܩܕܝܫܐ، ܘܠܐ ܩܕܪܐ ܐܝ ܚܛܝܬܐ ܒܘ ܥܡܠܐ ܐܘ ܒܘ ܦܬܟܪ ܕܡܚܪܒܐ ܐܘ ܗܝܟܠܢܐ ܕܐܠܗܐ ܕܗܘܠܗ ܠܢ ܝܐ. ܟܡܫܓܠ ܗܪܟܐ ܥܠ ܐܝ ܚܛܝܬܐ ܡܪܝ ܦܝܠܘܟܣܝܢܘܣ، ܟܐܡܪ ܚܪܝܬܐ ܝܐ ܐܝ ܚܛܝܬܐ ܕܟܘܝܐ ܒܘ فعل، ܒܘ ܥܡܠܐ، ܘܚܪܢܐ ܝܐ ܐܘ ܒܪܢܫܐ ܕܟܦܪ ܒܐܠܗܐ. ܝܥܢܝ ܟܠ ܚܕ ܡܢܝܢܐ ܕܟܬܠܢ ܐܘ ܦܓܪܢܐ، ܟܒܥܢ ܒܟܠ دقيقة ܕܣܝܡܝܢܐ ܦܘܕܐ، ܕܣܝܡܝܢܐ ܚܛܝܬܐ، ܘܒܘ ܨܒܝܢܝܕܢ ܐܘ ܕܠܐ ܒܘ ܨܒܝܢܝܕܢ، ܒܐܝܕܥܬܝܕܢ ܐܘ ܕܠܐ ܒܐܝܕܥܬܝܕܢ، ܒܣ ܟܐܡܪ ܟܝܬܐ ܢܫ̈ܐ ܕܟܦܪܝ ܒܐܠܗܐ، ܐܘ ܟܦܪܐ ܕܒܐܠܗܐ ܚܕ ܟܦܪ، ܐܘ ܡܝܕܢܐ ܚܛܝܬܐ ܓܠܒܐ ܓܠܒܐ ܪܒܬܐ ܝܐ. ܟܐܡܪ ܐܝܕܐ ܢܫܐ ܕܚܛܐ ܒܘ فعل، ܒܘ ܥܡܠܝܕܗ، ܟܐܡܪ ܐܝ ܗܝܡܢܘܬܝܕܢ ܒܐܠܗܐ ܟܦܝܫܐ، ܠܐ ܟܡܝܚܪܟܐ. ܘܠܐ ܟܙܡܢܝܢܐ أبداً ܐܝ ܪܘܚܐ ܩܕܝܫܐ ܡܢ ܚܛܝܬܐ ܕܚܛܝܢܐ. ܟܐܡܪ أبداً ܐܝ ܪܘܚܐ ܩܕܝܫܐ ܠܐ ܟܙܝܐ. ܟܕ ܐܝ ܕܪܓܐ ܐܘ ܐܒܪܐ ܟܝܢܝܐ، ܐܘ ܐܒܪܐ ܐܝܢܐ ܩܕ ܟܨܝܐ ܡܦܘܕܐ ܠܦܘ ܒܒܝܕܐ، ܡܩܕ ܐܡܪ ܠܐ ܬܢܐ ܐܘ ܐܒܪܝܕܟ، ܒܣ ܐܘ ܐܒܪܝܕܐ ܝܐ. ܗܘܟܐ ܐܘ ܪܘܚܐ ܩܕܝܫܐ ܕܟܬܝܐ ܐܥܡܝܢܐ، ܠܐ ܐܝܢܐ ܩܕ ܨܝܡܝܢܐ ܦܘܕܐ ܐܘ ܚܛܝܬܐ، ܓܙܝܐ ܡܢܝܢܐ، ܠܐ. ܠܐ ܟܙܝܐ ܡܢܝܢܐ، ܟܦܝܫ. ܟܕ ܐܝ ܕܪܓܐ ܐܘ ܐܒܪܐ ܐܝܢܐ ܩܕ ܚܛܐ ܡܩܒܠ ܕܘ ܒܒܝܕܐ، ܐܘ ܕܡܩܚܪ ܐܘ ܒܒܝܕܐ، ܠܐ ܒܝܕ ܐܡܪ ܗܢܐ ܠܐ ܬܝܐ ܐܘ ܐܒܪܝܕܝ. ܝܥܢܝ ܐܘ ܐܒܪܝܕܐ ܝܐ. ܟܪܚܡ ܠܗ، ܠܐ ܟܪܚܡ ܠܗ، ܗܢܐ ܫܘܐܢܐ ܚܪܢܐ ܝܐ. ܒܣ ܐܘ ܐܒܪܝܕܐ ܝܐ. ܘܗܪ ܟܐ ܡܪܝ ܦܝܠܘܟܣܝܢܘܣ ܟܡܛܐ ܡܬܠܐ، ܟܕ ܐܘ ܒܪܐ ܐܣܘܛܐ، ܐܘ ܕܟܡܝܢܐ ܠܣܢܐ، ܟܐܡܪ ܗܘ ܕܒܕܪܢܐ ܟܣܗ، ܗܘ ܕܡܒܪܒܙ ܠܗ، ܐܘ ܟܠܝܕܐ، ܐܘ ܡܠܝܕܐ، ܕܡܕ ܠܗ ܝܪܬܘܬܝܕܐ ܡܩܡ ܡܘ ܙܒܢܐ ܡܘ ܒܒܐ، ܘܐܙܝܐ ܒܝܢܐ ܚܛܝܬܐ، ܘܐܙܝܐ ܡܒܝܥ ܠܗ ܐܘ ܐܝܩܪܐ ܕܟܬܘܐ ܕܝ ܒܪܘܬܐ، ܝܥܢܝ ܕܘ ܐܒܪܐ ܕܟܬܘܐ ܐܒܪܐ، ܘܪܗܬ ܡܗܠܟ ܠܗ ܒܬܪ ܕܐ ܒܝܫܬܐ، ܡܗܠܟ ܠܗ ܒܬܪ ܕܝ ܚܛܝܬܐ. ܘܒܝ ܚܪܝܬܐ، ܐܝܢܐ ܩܕ ܬܝܐ ܡܘ ܟܠܝܕܐ، ܡܫܬܗܐ ܠܗ ܕܗܘܐ ܟܕ ܚܕ ܡܓܪܥܐ ܕܟܬܘܐ ܒܘ ܒܝܬܐ ܕܘ ܒܒܝܕܐ. ܘܗܘ ܕܟܬܘܐ ܐܘ ܒܒܐ ܣܒܝܥܐ، ܘܡܪܐ ܕܡܠ، ܘܡܪܐ ܕܟܠ ܡܕܐ، ܗܢܐ ܐܙܝܐ ܐܘ ܡܠܝܕܐ، ܘܟܬܐ ܡܝܬܘܐ ܡܘ ܟܦܢܐ، ܒܣ ܐܘ ܣܒܒ ܕܐܬܐ ܟܠܗ ܐܝ ܚܛܝܬܝܕܐ ܗܘܐ. ܐܝ ܚܛܝܬܝܕܐ ܗܘܐ. ܘܐܝܢܐ ܩܕ ܕܡܚܣ ܠܗ ܥܠ ܪܘܚܗ ܡܢ ܦܘܕܐ ܣܡ ܠܗ، ܐܝܢܐ ܩܕ ܪܚܩ ܗܘܐ، ܡܪܚܩ ܠܗ ܡܢܗ ܐܝ ܛܝܒܘܬܐ ܕܐܠܗܐ، ܡܚܣ ܠܗ ܥܠ ܪܘܚܗ، ܐܙܝܐ ܕܥܪ ܠܘ ܒܝܬܐ ܘܒܒܐ ܡܩܒܠ ܠܗ. ܠܐ ܒܝܕ ܐܡܪ ܗܬ ܠܐ ܬܐ ܐܘ ܐܒܪܝܕܝ. ܐܝ ܚܛܝ، ܒܪܒܙ ܠܗ ܐܘ ܡܠ، ܐܙܝܐ ܥܡ ܚܛܝܐ، ܣܡ ܠܗ ܚܛܝܘܬܐ ܓܠܒܐ ܓܠܒܐ ܪܒܐ، ܒܣ ܕܥܪ. ܗܘܟܐ ܣܢ ܐܘ ܪܘܚܐ ܩܕܝܫܐ ܐܥܡܝܢܐ ܝܐ، ܠܐ ܐܝܢܐ ܩܕ ܐܢܫܐ ܕܨܝܡ ܚܛܝܬܐ، ܐܘ ܪܘܚܐ ܩܕܝܫܐ ܟܙܝܐ ܘܩܛܪܐ ܡܢܝܢܐ. ܠܐ، ܠܐ ܬܝܐ ܗܘܟܐ. ܘܡܟܣܐ ܚܪܬܐ ܣܢܐ، ܐܘ ܚܒܪܐ ܕܟܡܝܢܐ ܐܒܘܢ، ܐܘ ܒܒܝܕܢ، ܐܝܢܐ ܩܕ ܟܡܨܠܝܢܐ ܐܝ ܐܒܘܢ ܕܒܫܡܝܐ، ܐܒܘܢ ܕܒܫܡܝܐ، ܐܘ ܒܒܝܕܢ ܕܝ ܒܫܡܝܐ، ܐܠܗܐ ܟܡܫܘܐ ܠܢ ܕܡܝܢܐ ܐܘ ܚܒܪܐ ܕܐܒܘܢ، ܘܕܡܨܠܝܢܐ ܐܝ ܨܠܘܬܐ ܕܝ ܐܒܘܢ ܒܫܡܝܐ، ܒܬܪ ܡܕܟܥܡܕܝܢܐ، ܒܬܪ ܡܕܟܡܝܕܝܢܐ ܐܘ ܪܘܚܐ ܩܕܝܫܐ، ܘܟܡܝܕܝܢܐ ܐܝ ܛܝܒܘܬܐ ܕܣܝܡܬܐ ܒܢܝܐ، ܟܘܝܢܐ ܐܒܢܐ ܠܐܠܗܐ ܘܒܒܐ، ܟܘܝܢܐ ܐܚܢܢܐ ܠܡܪܢ ܝܫܘܥ ܡܫܝܚܐ، ܒܝ ܡܥܡܘܕܝܬܐ، ܐܘ ܫܘܠܛܢܐ ܕܘ ܪܘܚܐ ܩܕܝܫܐ، ܟܡܝܕܝܢܐ ܠܗ ܒܝ ܡܥܡܘܕܝܬܐ ܐܥܡܝܢܐ ܝܐ. ܘܐܝܢܐ ܩܕ ܟܝܬܐ ܐܘ ܪܘܚܐ ܩܕܝܫܐ ܐܥܡܝܢܐ، ܕܡܕ ܠܢ ܒܝ ܡܥܡܘܕܝܬܐ، ܟܘܐ ܠܢ ܫܘܠܛܢܐ ܕܡܝܢܐ ܐܒܘܢ ܐܘ ܒܒܝܕܢ. ܟܬ ܠܢ ܫܘܠܛܢܐ ܕܡܝܢܐ ܐܝ ܨܠܘܬܐ ܕܝ ܐܒܘܢ ܒܫܡܝܐ. ܐܝܢܐ ܩܕ ܠܐ ܗܘܐ ܪܘܚܐ ܩܕܝܫܐ، ܠܐ ܝܒܢ ܕܡܝܢܐ ܡܕܢܐ ܟܠܗ. ܐܝܢܐ ܩܕ ܠܐ ܥܡܕܝܢܐ، ܕܠܝܬ ܐܘ ܪܘܚܐ ܩܕܝܫܐ، ܠܐ ܝܒܢ ܕܡܟܡܠܝܢܐ ܚܕ ܡܪܙܐ ܕܝ ܥܕܬܐ. حتى ܒܙܒܢܐ ܩܡܝܐ، ܐܘ ܒܪܢܫܐ ܕܠܐ ܬܘܐ ܥܡܝܕܐ ܘܬܝܘܐ ܠܝ ܨܠܘܬܐ، ܐܦ ܕܝܩܢܐ ܟܠܢ ܡܩܡ ܬܪܥܐ، ܡܬܒܝ ܗܘܘ ܠܗ ܒܕܘܟܬܐ ܦܪܝܫܬܐ، ܐܝܢܐ ܩܕ ܒܨܠܘܬܐ ܡܫܪܟܝ ܗܘܘ، ܐܝܢܐ ܩܕ ܒܕܐ ܗܘܐ ܐܘ ܩܘܪܒܐ، ܡܦܩܝ ܗܘܘ ܢܐ ܡܝܬܘ ܠܐ ܬܘܐ ܥܡܝܕܐ، ܐܢܐ ܩܐ ܟܠܘܙܡ ܕܢܦܩܝܬܘ. ܝܥܢܝ ܐܝ ܫܘܬܦܘܬܐ ܕܒܘ ܩܘܪܒܐ، ܐܘ ܦܓܪܐ ܘܕܡܐ ܕܡܫܝܚܐ، ܘܐܪܙܐ ܕܝ ܥܕܬܐ ܟܠܗ، ܙܘܘܓܐ، ܟܗܢܘܬܐ، ܡܘܕܝܢܘܬܐ، ܐܝ ܩܢܕܝܠܐ، ܗܢܝ ܟܠܗ، ܟܠܘܙܡ ܐܘ ܒܪܢܫܐ ܕܗܘܐ ܥܡܝܕܐ، ܘܕܗܘܐ ܠܗ ܐܘ ܪܘܚܐ ܩܕܝܫܐ، ܕܩܬܠܢ ܝܐ ܒܘ ܡܘܪܘܢ ܩܕܝܫܐ، ܒܘ ܙܝܬܢܐ ܐܘ ܩܕܝܫܐ، ܟܬܝܐ ܐܥܡܝܢܐ. ܗܬܐ ܠܡܗܝܡܢܝܕܢ، ܕܠܐ ܡܥܡܘܕܝܬܐ ܠܐ ܝܒܢ ܡܝܕܝܢܐ ܦܓܪܐ ܘܕܡܐ ܕܡܫܝܚܐ. ܕܠܐ ܡܥܡܘܕܝܬܐ ܠܐ ܝܒܢ ܡܟܡܠܝܢܐ ܩܘܪܒܐ ܐܠܗܝܐ. ܕܠܐ ܡܥܡܘܕܝܬܐ ܠܐ ܝܒܢ ܓܘܪܝܢܐ ܒܝ ܥܕܬܐ. ܕܠܐ ܡܥܡܘܕܝܬܐ ܠܐ ܝܒܢ ܣܝܡܝܢܐ ܚܕ ܡܫܘܥܐ ܪܙܐ ܕܟܝܬܐ ܒܝ ܥܕܬܐ ܩܕܝܫܬܐ. ܘܐܝܕܝܥܐ ܝܐ ܠܟܠܝܢܐ، ܐܝܕܐ ܒܫܡܐ، ܐܝܕܐ ܒܓܠܒܐ، ܐܝܕܐ ܒܘ ܦܬܟܪ، ܐܝܕܐ ܒܘ فعل، ܝܥܢܝ ܠܝܬ إنسان ܕܠܐ ܟܓܠܛ ܐܘ ܕܠܐ ܟܚܛܐ. ܐܝܕܐ ܐܫܡܐ، ܐܝܕܐ ܓܠܒܐ. ܘܟܠܝܢܐ ܕܟܬܢܐ ܠܒܝܫܐ ܐܘ ܦܓܪܢܐ، ܟܕ ܟܐܡܪ ܦܘܠܘܣ ܫܠܝܚܐ، ܟܡܬܒܬ ܗܪܟܐ ܡܪܝ ܦܝܠܘܟܣܝܢܘܣ، ܝܥܢܝ ܟܝܒܢ ܕܢܦܠܝܢܐ ܒܦܘܕܢܝ. ܠܐ ܒܪܢܫܐ ܕܡܒܪܐ ܪܘܚܗ، ܕܐܡܪ ܦܠܢ ܐܢܫܐ ܕܠܐ ܦܘܕܐ، ܕܠܐ ܚܛܝܬܝܐ. ܠܝܬ ܘܠܐ ܢܫܐ ܒܘ ܥܠܡܢܐ ܟܬܝܐ ܒܪܝܐ ܡܝ ܚܛܝܬܐ. ܐܝܢܐ ܩܐ ܗܘܟܐ ܕܡܦܬܟܪܝܢܐ، ܟܠܝܢܐ ܕܟܬܠܢ ܐܘ ܦܓܪܢܐ، ܕܟܬܢܢ ܪܚܘܩܐ ܘܕܟܬܢܐ ܚܛܝܐ، ܐܝܢܐ ܩܝܐ ܪܘܚܐ ܩܕܝܫܐ، ܠܐ ܒܣ ܡܝ ܒܪܢܫܐ ܪܚܘܩܝܐ، ܡܥܢܬܐ ܡܢ ܟܠܝܢܐ ܪܚܘܩܝܐ. ܡܥܢܬܐ ܟܠ ܕܣܝܡܝܢܐ ܦܘܕܐ، ܟܠ ܕܣܝܡܝܢܐ ܚܛܝܬܐ، ܐܘ ܪܘܚܐ ܩܕܝܫܐ ܪܚܘܩܝܐ ܡܢܝܢܐ. ܘܐܝ ܕܪܒܐ، ܐܝܢܐ ܩܐ ܐܘ ܪܘܚܐ ܩܕܝܫܐ ܕܙܝܐ ܡܢܝܢܐ، ܐܠܗܐ ܠܐ ܣܝܡ، ܐܝ ܕܪܒܐ ܟܣܝܡܝܢܐ ܓܣܪܐ ܕܡܙܥܩܝܢܐ ܕܡܝܢܐ ܐܘܐ ܒܝܕܢ ܒܫܡܝܐ، ܕܡܨܠܝܢܐ ܐܝ ܨܠܘܬܐ ܕܝܐ ܐܒܘܢ ܒܫܡܝܐ، ܘܒܘܚ ܕܪܙܐ ܩܕܝܫܐ. ܐܝ ܕܪܒܐ، ܐܝܢܐ ܩܕ ܠܐ ܗܘܐ ܪܘܚܐ ܩܕܝܫܐ ܐܥܡܝܢܐ، ܘܕܠܐ ܗܘܝܢܐ ܡܥܡܕܐ، ܐܝ ܡܥܡܘܕܝܬܐ ܚܕܐ ܢܩܐ ܟܡܝܕܝܢܐ ܠܗ. ܐܘ ܪܘܚܐ ܩܕܝܫܐ ܕܝ ܡܥܡܘܕܝܬܐ ܚܕܐ ܢܩܐ ܟܡܝܕܝܢܐ ܠܗ. ܐܝܕܐ ܚܕܢܝ ܕܟܡܝ ܕܟܙܝܐ ܪܘܚܐ ܩܕܝܫܐ، ܡܥܢܬܐ ܐܝ ܕܪܒܐ ܟܙܢܐ ܠܝ ܥܕܬܐ، ܘܐܝ ܕܪܒܐ ܟܣܝܡܝܢܐ ܓܣܪܐ ܕܡܝܕܝܢܐ ܐܘ ܦܓܪܐ ܘܕܡܐ ܕܡܫܝܚܐ. ܘܐܝܕܐ ܐܘ ܪܘܚܐ ܩܕܝܫܐ ܡܘ ܣܒܒ ܕܝ ܚܛܝܬܝܕܢ ܟܙܝܐ ܡܢܝܢܐ، ܒܝܢܐ ܫܘܠܛܢܐ، ܐܝܢܐ ܩܝܐ ܟܡܓܪܒܝܢܐ ܕܡܨܠܝܢܐ ܘܟܡܓܪܒܝܢܐ ܕܡܚܘܝܢܐ ܪܘܚܝܢܐ ܕܟܬܠܢ علاقة ܥܡ ܐܠܗܐ ܘܒܘ ܒܝܬܐ ܕܐܠܗܐ. ܘܐܝܢܐ ܩܕ ܠܐ ܗܘܐ ܪܘܚܐ ܩܕܝܫܐ ܐܥܡܝܢܐ، ܠܝܬܠܢ حق ܠܐ ܕܡܨܠܝܢܐ ܘܠܐ ܕܗܘܝܢܐ ܩܪܝܒܐ ܠܘ ܒܝܬܐ ܕܐܠܗܐ. ܟܐܡܪ ܚܛܝܬܐ ܕܠܐ ܢܗܝܐ ܘܡܪܕܘܬܐ ܡܩܒܠ ܕܐܠܗܐ ܝܐ، ܐܝܢܐ ܩܕ ܣܝܡܝܢܐ ܓܣܪܐ ܕܠܐ ܪܘܚܐ ܩܕܝܫܐ ܕܡܝܕܝܢܐ ܐܪܙܐ ܕܐܠܗܐ. ܗܘܟܐ ܟܡܢܛܐ ܡܬܠܐ، ܟܐܡܪ ܗܢܐ ܕܡܥܡܪܐ ܐܘ ܡܓܕܠܐ، ܘܐܒܝ ܕܣܘܠܩܝ ܠܫܡܝܐ، ܐܒܝ ܕܡܣܠܩܝ ܠܗ ܙܬܪ ܡܘ ܫܒܚܐ ܕܐܠܗܐ ܘܡܘ ܕܪܒܐ ܕܐܠܗܐ. ܘܥܝܢܝ ܡܝܕܐ ܣܕܢܐ، ܚܕ ܗܘܐ ܚܕ ܐܘܫܝܕܐ ܪܚܡܬ ܟܘܬܢܝ، ܐܒܐ ܕܡܚܬ ܐܘ ܕܪܓܝܕܐ ܥܠ ܡܘ ܕܪܓܐ ܕܐܠܗܐ. ܝܥܢܝ، ܟܐܡܪ ܐܘ ܚܕ ܣܝܡ ܓܣܪܐ ܕܠܐ ܪܘܚܐ ܩܕܝܫܐ ܕܙܝܐ ܠܘ ܒܝܬܐ ܕܐܠܗܐ ܟܫܒܗ ܠܐܢܝ، ܕܐܒܝ ܕܡܥܡܪ ܐܘ ܡܓܕܠܐ، ܕܐܒܐ ܕܡܚܬ ܐܘ ܟܘܪܣܝܕܐ ܥܠ ܡܘ ܟܘܪܣܝ ܕܐܠܗܐ ܠܐ ܟܗܘܐ. ܐܚܢܐ ܥܠ ܟܬܢܐ ܡܫܝܚܝܐ، ܥܠ ܟܬܢܐ ܥܡܝܕܐ، ܥܠ ܟܝܬܐ ܪܘܚܐ ܩܕܝܫܐ ܐܥܡܝܢܐ، ܒܘ ܚܝܠܘܐ ܟܙܢܐ ܠܝ ܥܕܬܐ، ܟܡܝܕܝܢܐ ܦܓܪܐ ܘܕܡܐ، ܘܟܬܝܒܝܢܐ، ܘܟܡܢܕܡܝܢܐ، ܐܘ ܪܘܚܐ ܩܕܝܫܐ ܕܠܘܓܠ ܡܢܝܢܐ، ܗܘ ܟܡܩܘܐ ܠܢ، ܗܘ ܟܡܚܦܛ ܠܢ، ܗܘ ܟܡܫܓܥ ܠܢ ܠܝ ܬܝܒܘܬܐ ܘܠܡܝܘܕܐ ܕܘ ܦܓܪܐ، ܘܕܡܢܕܦ ܠܢ، ܘܕܡܩܕܫ ܠܢ ܡܢ ܠܘܓܠ ܕܝܕܢ. ܘܗܘܟܐ ܣܕܢܐ ܐܡ ܗܝܡܢܢܟ ܒܘܚ ܕܪܙܐ، ܐܝܢܐ ܩܕ ܟܡܝܢܐ ܝܐ ܐܒܘܢ ܒܫܡܝܐ ܒܝ ܥܕܬܐ، ܠܐ ܒܣ ܪܘܚܝܢܐ. ܐܘ ܚܕ ܠܐ ܬܝܐ ܡܥܡܕܐ، ܡܘܩܐ ܡܦܩܝ ܗܘܐ ܠܗ؟ ܐܝ ܕܪܒܐ ܟܕܡܪ ܐܒܘܢ ܒܫܡܝܐ، ܐܝ ܕܪܒܐ ܟܛܠܒ ܐܘ ܦܓܪܐ ܘܕܡܐ ܕܡܫܝܚܐ، ܘܠܐ ܬܝܐ ܡܥܡܕܐ؟ ܡܘܩܐ ܝܐ ܡܗܝܡܢ̈ܐ، ܓܠܒܐ ܟܡܝ ܠܢ ܟܡܝ، ܠܐ ܟܠܙܡ ܡܢ ܥܡܘܬܝܢܐ ܕܥܡܕܝܢܐ، ܐܠܐ ܐܘ ܒܪܢܫܐ ܟܠܙܡ ܒܪܒܘܬܐ ܡܢ ܕܝܪܗ، ܒܣ ܐܝܢܐ ܩܕ ܟܠ ܪܒܘܬܐ، ܡܐ ܟܐܡܪ ܓܥܝܫܝܢܐ ܠܥܠܝܡܘܬܐ ܗܘܠ ܕܦܗܡܝܢܐ ܐܝ ܗܝܡܢܘܬܐ. ܘܐܝܢܐ ܩܕ ܠܐ ܗܘܝܢܐ ܥܡܝܕܐ، ܡܠܟܘܬܐ ܕܫܡܝܐ ܣܬܐ ܠܝܬܐ. ܐܝܢܐ ܩܕ ܠܐ ܡܝܕܝܢܐ ܦܓܪܐ ܘܕܡܐ ܕܡܫܝܚܐ، ܒܘ ܟܬܒܐ ܩܕܝܫܐ ܟܐܡܪ، ܡܢ ܕܠܐ ܡܝܕ ܐܘ ܦܓܪܝܕܝ ܘܠܐ ܫܬܐ ܘܕܡܝܕܝ ܠܝܬܠܗ ܚܝ̈ܐ ܕܠܥܠܡ، ܠܝܬܠܗ ܚܝ̈ܐ ܒܝ ܡܠܟܘܬܐ ܕܫܡܝܐ. ܡܘܩܐ ܟܥܡܕܝܢܐ ܢܥܝܡܐ، ܐܡܝܢܐ ܘܒܒܝܢܐ ܘܩܪܝܒܝܕܢ ܟܗܘܐ ܡܪܐ ܠܝ ܬܪܒܝܬܝܕܢ ܐܝ ܡܫܝܚܝܬܐ ܕܝܪܒܝܢܐ ܒܪܘܚܢܝܘܬܐ، ܒܡܝܬܪܘܬܐ، ܒܬܘܒܘܬܐ، ܕܗܘܝܢܐ ܩܪܝܒܐ ܘܕܗܘܝܢܐ ܗܝܟܠܐ ܠܘ ܪܘܚܐ ܩܕܝܫܐ. ܗܪ ܟܣܬܢܐ ܩܕܝܫܐ ܡܪܝ ܦܝܠܟܣܝܢܘܣ ܟܐܡܪ ܢܩܐ ܚܪܬܐ ܟܕܥܪ، ܟܐܡܪ ܠܐ ܟܗܢܐ ܘܠܐ ܥܡܐ ܩܕܪܝ ܕܡܝ ܕܠܬܐ ܚܛܝܬܐ. ܚܕ ܟܐܡܪ ܦܘܠܘܣ ܫܠܝܚܐ، ܕܚܝܐ ܐܘ ܪܒܐ ܕܟܐܡܪ ܒܣ ܝܫܘܥ ܡܫܝܚܐ، ܕܠܝܬ ܒܗ ܚܛܝܬܐ ܘܠܐ ܘܣܟ ܘܪܚܘܩܝܐ ܡܐ ܚܛܝܘܬܐ. ܘܥܠܝܬܪܝܐ ܠܐ ܠܥܠ ܡܝ ܫܡܝܐ، ܗܘܐ ܒܣ ܫܦܝܝܐ، ܡܢܩܝܝܐ، ܩܕܝܫܝܐ، ܘܠܐ ܚܕ ܡܢܝܢܐ ܟܝܬܐ ܟܬܝܐ ܗܘܟܐ ܒܘ ܫܟܠܢܐ. ܠܐ ܕܡܝܢܐ ܟܬܠܢ ܕܪܓܐ ܪܘܚܢܝܐ ܥܠܝܐ، ܘܕܪܓܝܕܢ ܐܘ ܕܪܓܐ ܩܕܝܫܝܐ، ܘܕܪܓܐ ܐܝ ܟܗܢܘܬܐ ܩܕܝܫܬܝܐ، ܒܣ ܐܘ ܒܪܢܫܐ ܐܝ ܕܪܒܐ ܟܡܢܩܐ، ܒܘ ܨܒܝܢܝܕܗ، ܒܐܝܕܚܬܝܕܗ، ܕܠܐ ܡܘ ܨܒܝܢ ܕܠܐ ܡܘ ܐܝܕܚܬܗ ܟܣܝܡ ܦܘܕܐ ܘܟܣܝܡ ܚܛܝܘܬܐ. ܐܝ ܕܪܒܐ ܐܘ ܟܗܢܐ ܕܠܐ ܬܝܐ ܒܪܝܐ ܡܝ ܚܛܝܬܐ. ܐܝܢܐ ܩܕ ܣܘܝܐ ܡܚܛܝܬܐ ܡܥܬܐ ܪܘܚܐ ܩܕܝܫܐ ܓܘ ܙܐ ܝܘܡܢ̈ܐ. ܘܐܝܢܐ ܩܕ ܙܐ ܝܘܡܢ̈ܐ ܐܝ ܕܪܒܐ ܓܡܩܪܒ، ܐܝ ܕܪܒܐ ܓܡܨܠܐ، ܐܝ ܕܪܒܐ ܓܡܩܕܫ ܐܘ ܦܓܪܐ ܘܕܡܐ ܕܡܫܝܚܐ. ܘܐܘ ܩܘܪܒܢܢܐ ܠܐ ܒܣ ܠܐܘ ܥܡܐ، حتى ܠܪܘܚܐ ܣܬܢܐ، ܠܐ ܒܣ ܒܚܬܐ، حتى ܒܕܝ ܐܬܝܩܐ ܥܬܝܩܬܐ، ܐܟ ܟܗܢ̈ܐ ܕܕܝ ܐܬܝܩܐ ܥܬܝܩܬܐ، ܠܐ ܒܣ ܠܐܘ ܥܡܐ، حتى ܠܪܘܚܝܗ ܡܩܪܒܝ ܗܘܘ ܘܡܩܕܡܝ ܗܘܘ ܩܘܪܒܢܐ، حتى ܒܩܡܝܬܐ ܕܐܠܗܐ ܕܡܣܡܚ ܠܢ، ܘܒܬ ܕܡܣܡܚ ܐܢ ܢܫ̈ܐ. ܓܘ ܕܐܬܝܢܐ ܠܐܘ ܡܝܕܘܐ ܣܬܢܐ، ܩܡܘܬܝܢܝܐ. ܐܘ ܟܝܒܢ ܗܪ ܟܐ ܥܕܐ ܕܡܝܢܐ، ܒܘ ܢܡܘܣܐ ܩܡܝܐ ܕܡܘܫܐ، ܟܠ ܟܗܢܐ ܕܡܩܕܡ ܗܘܐ ܩܘܪܒܢܐ ܠܐܠܗܐ، ܒܩܡܝܬܐ ܡܚܠܦ ܪܘܚܐ ܡܩܕܡ ܗܘܐ ܩܘܪܒܢܐ، ܘܒܬܪ ܡܕܪܒܐ ܕܐܘ ܥܡܐ. ܗܘܟܐ ܣܬܢܐ ܒܡܕܒܪܢܘܬܐ ܕܕܝ ܐܬܝܩܐ ܚܕܬܐ، ܐܝܕܝܥܝܐ ܕܟܠ ܐܟ ܟܗܢ̈ܐ ܒܩܡܝܬܐ ܠܪܘܚܝܗ ܟܡܩܕܡܝ ܩܘܪܒܢܐ ܠܐܠܗܐ، ܘܒܬܪ ܟܡܩܕܡܝ ܡܕܪܒܐ ܕܐܘ ܥܡܐ. ܒܩܡܝܬܐ ܟܛܠܒ ܒܨܠܘܬܝܕܐ ܐܘ ܟܗܢܐ ܫܦܩܢܐ ܕܐ ܚܛܝܘܬܝܕܢ. ܐܝܢܐ ܩܕ ܟܡܩܪܒܝܢܐ، ܟܡܢܐ ܝܐ ܪܒ ܡܣܡܚ ܠܢ، ܘܒܬܪ ܟܛܠܒܝܢܐ مسامحة ܠܐܘ ܥܡܐ. ܐܝܢܐ ܩܕ ܛܠܒܝܢܐ ܫܦܩܢܐ ܠܐܘ ܥܡܐ، ܒܣ ܐܢܐ ܗܫ ܠܝܬ ܬܝܒܘܬܐ، ܗܫ ܟܝܬܐ ܚܛܝܬܐ ܒܠܒܝ. ܐܝ ܕܪܒܐ ܩܘܕܢܐ ܛܠܒܢܐ ܠܐܘ ܥܡܐ، ܐܝܢܐ ܩܐ ܐܚܢܢ ܕܠܐ ܗܘܝܢܐ ܡܢܩܝܐ ܐܘ ܢܕܝܦܐ ܡܠ ܐܘܓܠ ܕܝܕܢ. ܡܐ ܟܠ ܐ افتكارات ܘܐ ܥܡܠܐ ܘܐ ܣܥܪܢܐ ܕܝ ܚܛܝܬܐ، ܟܠ ܚܕ ܡܢܝܗ ܓܘܪܢ ܕܘ ܟܝܠܐ، ܓܘܪܢ ܕܝ ܢܕܦܐ ܕܠܒܐ، ܐ ܨܠܘܬܢܝ ܟܡܩܕܡܢܐ. ܡܢܝܗ ܕܠܐ ܐܝܕܥܬܐ، ܡܢܝܗ ܕܠܐ ܨܒܝܢܐ، ܘܡܢܝܗ ܒܐܝܕܥܬܐ، ܘܡܢܝܗ ܒܨܒܝܢܐ ܟܐ ܒܥܝ ܬܝܒܝ، ܐܠܐ ܢܩܬ ܓܠܒܐ ܟܠ ܙܡܢ ܡܫܒܠܢܘܬܐ، ܡܠܦܢܐ، ܘܟܗܢܐ ܕܡܪܥܐ ܐܝ ܕܪܒܐ ܕܟܠܙܡ ܬܝܒܝ، ܘܟܝܬܐ ܪܫܝܥܐ ܣܬܢܐ ܡܩܕ ܣܝܡܝ ܚܛܝܘܬܐ، ܘܟܘܕܝ ܚܛܝܬܐ ܒܣ ܠܐ ܟܐ ܒܥܝ ܕܡܚܘܠܐ، ܠܐ ܟܐ ܒܥܝ ܡܚܘܠ أبداً ܕܟܣܝܡܝ ܦܘܕܐ ܐܘ ܚܛܝܘܬܐ ܕܟܡܪܚܩܐ ܡ ܐܠܗܐ ܘܕܟܡܩܥܪ ܐܠܗܐ ܡܢܝܢܐ. ܟܘܕܥܝܢܐ ܐܘ ܒܪܢܫܐ ܢܩܬ ܣܝܡ ܚܛܝܬܐ ܪܒܬܐ ܪܒܬܐ، ܘܕܠܐ ܬܝܒ، ܝܥܢܝ ܐܘ ܒܪܢܫܢܐ ܡܩܕ ܡܩܕܡܝܢܐ ܠܗ ܩܘܪܒܢܐ، ܡܩܕ ܡܨܠܝܢܐ ܠܗ، ܡܩܕ ܡܕܟܪܝܢܐ ܠܗ، ܡܩܕ ܣܝܡܝܢܐ ܠܗ، ܝܘܬܪܢܐ ܠܝܬ ܕܠܐ ܗܘܐ ܡܩܕܡ ܬܝܒܘܬܐ ܡܢܕܡ ܥܠ ܐܘ ܡܝܕܐ ܕܣܡ ܠܗ. ܐܝܢܐ ܩܕ ܡܟܡܠ ܐܘ ܩܘܪܒܐ ܐܠܗܝܐ، ܟܡܟܡܠ ܐܪ ܪܙܐ ܒܘ ܢܚܬܐ ܕܐܘ ܪܘܚܐ ܩܕܝܫܐ. ܐܝܢܐ ܩܐ ܟܗܢܐ ܕܟܡܩܪܒ، ܐܝܢܐ ܩܐ ܫܡܫܐ ܕܟܐܡܪ ܡܬܚܝܠܝ ܫܘܚܬܐ ܗܕܐ، ܒܘ ܩܠܘܐ ܐܘ ܪܘܚܐ ܩܕܝܫܐ ܟܢܚܬ. ܘܠܚܡܐ ܟܣܡ ܠܗ ܦܓܪܐ، ܘܚܡܪܐ ܟܣܡ ܠܗ ܐܘ ܕܡܐ ܕܡܫܝܚܐ. ܝܥܢܝ ܠܐ ܡܝ ܒܕܐܝ ܕܘ ܩܘܪܒܐ ܐܘ ܠܚܡܐ ܟܗܘܐ ܦܓܪܐ ܐܘ ܚܡܪܐ ܟܗܘܐ. ܒܡܬܚܝܠܝ، ܘܐܝܢܐ ܩܕ ܢܚܬ ܐܘ ܪܘܚܐ ܩܕܝܫܐ، ܐܝܢܐ ܩܕ ܟܡܩܕܫ ܐܘ ܠܚܡܐ ܕܟܐܡܪ ܦܓܪܐ، ܐܘ ܚܡܪܐ ܕܟܐܡܪ ܕܡܐ، ܐܝܢܐ ܩܐ ܟܗܘܢ ܐܘ ܦܓܪܐ ܐܘ ܕܡܐ ܕܡܫܝܚܐ. ܟܐܡܪ ܒܬܪ ܕܟܡܩܕܫ ܐܪ ܪܙܐ ܐܘ ܦܓܪܐ ܘܕܡܐ ܕܡܫܝܚܐ، ܟܐܡܪ ܒܩܡܝܬܐ ܠܐ ܟܘܒܐ ܐܘ ܦܓܪܐ ܘܕܡܐ ܕܡܫܝܚܐ ܠܐ ܡܗܝܡܢܐ ܠܐ ܣܢܝܩܝܐ. ܟܐܡܪ ܒܩܡܝܬܐ ܟܡܩܕܡ ܬܝܒܘܬܐ ܠܪܘܚܐ، ܘܐܝܢܐ ܩܕ ܟܡܩܕܫ ܐܪ ܪܙܢܝ، ܒܩܡܝܬܐ ܐܘ ܟܗܢܐ ܟܡܝܕ ܐܘ ܦܓܪܐ. ܠܐ ܟܗܘܐ ܒܩܡܝܬܐ ܕܘܒܐ ܠܐ ܡܗܝܡܢܐ، ܒܩܡܝܬܐ ܟܛܠܒܢܐ ܫܦܩܢܐ ܠܪܘܚܝ. ܝܥܢܝ ܐܘ ܦܓܪܢܐ ܟܡܣܡܚ ܠܝ، ܟܡܢܕܦ ܠܝ، ܒܬܪ ܡܕܬܝܒܢܐ، ܒܬܪ ܡܕܡܢܕܦܢܐ ܪܘܚܝ ܒܘ ܦܓܪܐ ܘܕܡܐ ܕܡܫܝܚܐ، ܒܬܪ ܟܡܨܠܝܢܐ ܠܐܘ ܥܡܐ، ܘܟܕܒܝܢܐ ܐܘ ܦܓܪܐ ܘܕܡܐ ܠܐܘ ܥܡܐ، حتى ܗܘܐ ܣܬܢܐ ܕܢܕܦ ܘܕܡܝܚܣܐ. ܘܒܬܪ ܠܐܘ ܥܡܐ ܟܠܗ ܟܬܢܐ ܚܕܝܪܐ، ܠܓܘܪܢ ܕܘ ܕܪܓܬܐ، ܠܓܘܪܢ ܕܝ ܣܢܝܩܘܬܬܐ ܟܡܨܠܐ ܠܢ ܘܟܒܐ ܠܢ ܦܓܪܐ. ܠܫܢܬܐ ܟܡܦܠܓܐ ܪܙܐ ܘܟܡܙܥܩ ܐܝܢܐ ܩܕ ܟܐܡܪ ܐܘ ܦܓܪܐ ܐܘ ܕܡܐ ܘܦܠܢ ܕܟܗܘܢ، ܝܥܢܝ ܒܘ ܙܒܢܘܐ ܐ ܡܗܝܡܢ̈ܐ ܟܡܚܕܪܝ ܪܘܚܝܗ ܘܟܬܝܒܝ ܘܟܛܠܒܝ ܫܦܩܢܐ ܡ ܐܠܗܐ حتى ܕܩܕܪܝ ܡܝܕܝ ܐܘ ܦܓܪܐ ܘܕܡܐ ܕܡܫܝܚܐ. ܗܘܟܐ ܣܬܢܐ ܝܐ ܡܗܝܡܢ̈ܐ، ܗܢܝ ܕܟܡܩܕܡܝ ܠܐ ܪܙܐ ܕܡܫܝܚܐ ܐܘ ܡܚܠܨܢܝܕܢ، ܟܕ ܣܢܝܩ̈ܐ، ܟܕ ܚܛܝ̈ܐ ܟܡܩܕܡܝܢܐ. ܐܝܢܐ ܩܕ ܠܐ ܗܘܝܢܐ ܗܘܐ ܚܛܝ̈ܐ ܠܡܢ ܟܡܝܕܝܢܐ ܦܓܪܐ ܘܕܡܐ ܕܡܫܝܚܐ؟ ܐܝܢܐ ܩܕ ܠܐ ܗܘܝܢܐ ܗܘܐ ܣܢܝܩܝ̈ܐ، ܩܝ ܟܙܢܐ ܠܝ ܥܕܬܐ، ܩܝ ܟܙܢܐ ܠܐܘ ܦܓܪܐ ܘܕܡܐ ܕܡܫܝܚܐ؟ ܝܥܢܝ ܗܬܐ ܡܫܝܚܐ ܒܘ ܨܘܡܝܕܐ ܡܠܦ ܠܗ ܠܢ ܕܨܝܡܝܢܐ، ܒܨܠܘܬܝܕܐ ܡܠܦ ܠܗ ܠܢ ܕܡܨܠܝܢܐ، ܒܡܥܡܘܕܝܬܐ ܡܠܦ ܠܗ ܠܢ ܕܥܡܕܝܢܐ، ܝܥܢܝ ܕܡܩܘܝܢܐ ܪܘܚܝܢܐ، ܕܡܢܕܦܝܢܐ ܪܘܚܝܢܐ ܥܠ ܟܬܢܐ ܚܛܘܝܐ. ܟܐܡܪ ܠܝܬ ܣܢܝܩܘܬܐ ܠܕܪܡܢܐ ܐܠܐ ܠܘ ܟܐܝܒܐ. ܘܐܝ ܐܘܣܝܘܬܐ ܡܟܠܘܙܡ ܠܝܐ؟ ܐܘ ܒܪܢܫܐ ܕܟܬܝܐ ܟܐܝܒܐ، ܕܟܬܝܐ ܟܪܝܗܐ. ܠܬܢܐ ܣܢܝܩܝ̈ܐ ܐܢ ܢܝܚܐ ܥܠ ܐܘܣܝܐ. ܐܝܢܐ ܩܕ ܐܡܝܢܐ ܠܬܢܐ ܚܛܝ̈ܐ. ܐܝܢܐ ܩܕ ܐܡܝܢܐ ܪܘܚܐ ܩܕܝܫܐ ܐܥܡܝܢܐ ܐܚܢܢ ܠܝܣܢ ܡܢ ܚܛܝܬܐ. ܐܝܢܐ ܩܐܝ ܠܬܢܐ ܣܢܝܩܝ̈ܐ ܠܘ ܦܓܪܐ ܘܕܡܐ ܕܡܫܝܚܐ. ܘܪܘܚܐ ܩܕܝܫܐ ܓܒ ܡܢܝ ܣܢܝܩܝܐ ܕܙܝܐ؟ ܓܒ ܐܘ ܚܛܝܐ. ܘܪܘܚܐ ܩܕܝܫܐ ܕܟܡܝܕܝܢܐ ܠܗ ܡܝ ܡܥܡܘܕܝܬܐ، ܐܝܢܐ ܩܕ ܚܛܝܢܐ ܕܙܐ ܪܘܚܐ ܩܕܝܫܐ، ܡܥܢܬܐ ܟܕ ܐܝ ܕܪܒܐ ܐܘ ܐܘܣܝܐ، ܐܝܢܐ ܩܐ ܐܘ ܟܐܝܒܐ ܕܟܝܘܠܗ ܟܙܐ ܟܬܪܐ ܡܢ. ܐܝܢܐ ܩܕ ܢܘܝܚ ܓܕ ܡܫܝܠܗ ܟܐܡܪ ܐܝ ܕܪܒܐ ܗܘܬ. ܗܘ ܩܣܢ ܪܘܚܐ ܩܕܝܫܐ ܡܕ ܟܝܘܠܢ، ܡܕ ܚܛܝܢܐ، ܡܕ ܟܡܩܚܝܢܐ ܠܗ ܕܙܝܐ ܡܢܝܢܐ، ܘܐܝܢܐ ܩܕ ܢܝܚ ܠܢ ܕܥܪ ܡܢܝܢܐ، ܐܝܢܐ ܩܐܝ ܠܐ ܟܠܙܡ. ܟܐܡܪ ܟܕ ܐܝ ܕܪܒܐ ܐܘ ܐܘܣܝܐ، ܐܘ ܟܐܝܒܐ ܣܢܝܩܝܐ ܝܠܗ ܐܘܣܝܐ، ܗܘܟܐ ܐܘ ܒܪܢܫܐ ܚܛܝܐ ܕܟܬܝܐ ܟܐܝܒܐ ܒܪܘܚܐ، ܣܢܝܩܝܐ ܝܠܗ ܪܘܚܐ ܩܕܝܫܐ. ܝܥܢܝ ܐܘ ܪܘܚܐ ܩܕܝܫܐ ܟܡܚܪܟ ܠܢ ܕܬܝܒܝܢܐ، ܗܘ ܟܡܩܘܐ ܠܢ، ܗܘ ܟܦܬܚ ܐܘ ܕܪܒܐ، ܗܘ ܟܡܥܘܢ ܠܢ ܐܘ ܪܘܚܐ ܩܕܝܫܐ، ܕܠܐ ܦܝܫܝܢܐ ܪܚܘܩܐ ܡܘ ܕܪܒܐ ܕܐܠܗܐ ܕܟܡܘܒܠ ܠܝ ܡܠܟܘܬܐ ܕܫܡܝܐ. ܐܝܕܐ ܪܘܚܐ ܩܕܝܫܐ ܠܝܬ ܥܡܝܢܐ، ܐܝܢܐ ܩܕ ܚܛܝܢܐ ܕܟܙܐ ܪܘܚܐ ܩܕܝܫܐ، ܐܝ ܡܥܡܘܕܝܬܐ ܕܥܡܕܝܢܐ ܠܗ، ܗܝܘܣ ܠܝܢܐ ܩܐܝ ܟܐܡܪ ܟܙܝܐ. ܘܐܝ ܕܪܒܐ ܟܝܒܢ ܩܕܡܝܢܐ ܠܘ ܒܝܬܐ ܕܐܠܗܐ، ܕܠܐ ܡܥܡܘܕܝܬܐ ܘܕܠܐ ܪܘܚܐ ܩܕܝܫܐ. ܘܐܝܢܐ ܩܐ ܪܘܚܐ ܩܕܝܫܐ ܕܙܝܐ ܡܢܝܢܐ ܒܘܚ ܕܝ ܚܛܝܬܐ، ܟܕ ܡܠܝ ܐܝ ܡܥܡܘܕܝܬܐ ܣܢܐ ܟܙܝܐ. ܐܝ ܡܥܡܘܕܝܬܐ ܐܘ ܪܘܚܐ ܩܕܝܫܐ ܝܐ. ܐܚܢܢ ܒܝ ܡܥܡܘܕܝܬܝܕܢ ܕܥܕܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ، ܡܝ ܡܝܐ ܘܡܝ ܪܘܚܝܐ. ܐܬܪܝ ܟܡܠܝ ܒܝ ܡܥܡܘܕܝܬܐ. ܘܒܝ ܡܥܡܘܕܝܬܐ ܟܡܝܕܝܢܐ ܐܘ ܪܙܐ ܕܝ ܡܥܡܘܕܝܬܐ. ܐܘ ܪܙܐ ܕܡܘܪܢ ܕܟܬܝܐ ܪܘܚܐ ܩܕܝܫܐ. ܟܡܝܕܝܢܐ ܪܙܐ ܕܡܘܕܝܢܘܬܐ ܕܟܡܘܕܝܢܐ ܣܬܢܐ، ܘܪܙܐ ܕܘ ܦܓܪܐ ܘܕܡܐ ܕܡܫܝܚܐ. ܝܥܢܝ ܐܪܒܥܐ ܪ̈ܙܐ، ܟܬܒ ܟܡܝ ܬܠܬܐ، ܠܝܬ ܣܢܝܩܘܬܐ ܠܝ ܡܘܕܝܢܘܬܐ، ܘܐܢܐ ܠܓܘܪܢ ܕܝ ܚܙܝܬܝܕܝ، ܡܥܡܘܕܝܬܐ، ܪܘܚܐ ܩܕܝܫܐ ܘܡܘܪܢ، ܡܘܕܝܢܘܬܐ، ܘܪܒܐ ܕܟܡܥܡܕ ܐܘ ܢܥܝܡܐ، ܕܟܡܘܕܐ ܕܟܡܣܬܥܪܦ ܡܝ ܕܪܒܐ، ܘܒܬܐ ܒܝ ܚܪܝܬܐ ܒܬܐ ܡܝ ܡܥܡܘܕܝܬܐ، ܕܟܡܘܕܐ ܕܘ ܦܓܪܐ ܘܕܡܐ ܕܡܫܝܚܐ. ܝܘܚܢܢ ܡܥܡܕ ܠܗ ܒܡܝܐ، ܟܕ ܡܪ ܠܢ. ܘܡܘܪܢ ܝܫܘܥ ܡܫܝܚܐ ܡܪ ܠܗ ܠܬܠܡܝܕܝܕܗ، ܗܬܘ ܕܡܥܡܕܝܬܘ ܒܪܘܚܐ ܩܕܝܫܐ. ܝܥܢܝ، ܐܘ ܫܘܠܛܢܐ ܕܗܘܠܗ ܡܫܝܚܐ ܠܬܠܡܝܕ̈ܐ ܩܕܝܫ̈ܐ، ܠܬ ܗܘܐ ܟܕ ܝܘܚܢܢ. ܝܘܚܢܢ ܒܣ ܡܝ ܡܝܐ، ܐܠܐ ܐ ܬܠܡܝܕ̈ܐ ܡܝ ܡܝܐ ܘܡܝ ܪܘܚܐ ܡܥܡܕܝ ܗܘܘ. ܐܠܐ ܒܬܪ ܝܘܡܬܐ ܓܠܒܐ، ܐܝܢܐ ܩܕ ܡܪ ܠܗ ܗܬܐ ܥܠ ܪܘܚܐ ܩܕܝܫܐ، ܗܘܐ ܕܢܚܬܘ ܥܠ ܬܠܡܝܕ̈ܐ ܒܝ ܥܠܝܬܐ ܒܘܫ ܟܕ ܐܠܗ ܫܢ̈ܐ ܕܝ ܢܘܪܐ، ܐܘ ܢܚܬܐ ܕܪܘܚܐ ܩܕܝܫܢܐ ܢܚܬ ܥܠ ܬܠܡܝܕ̈ܐ ܒܘܫ ܟܕ ܐܠܗ ܫܢ̈ܐ ܕܝ ܢܘܪܐ، ܟܕ ܒܡܥܡܘܕܝܬܐ ܗܘܐ. ܝܥܢܝ ܟܕ ܡܪ ܠܢ ܒܝ ܒܕܐܝܐ، ܐ ܬܠܡܝܕ̈ܐ ܡܥܡܘܕܝܬܐ ܕܬܝܒܘܬܐ ܗܘܐ، ܒܣ ܕܡܝܐ ܥܡܝܕܐ ܗܘܢ، ܐܠܐ ܗܪܟܐ ܟܡܝܠܐ ܐܝ ܡܥܡܘܕܝܬܬܐ. ܗܘܟܐ ܣܬܢܐ ܐܚܢܢ ܐܘܥܕܐ ܕܟܥܡܕܝܢܐ، ܝܥܢܝ ܠܐ ܒܣ ܡܝ ܡܝܐ، ܐܠܐ ܟܝܬܐ ܪܘܚܐ ܩܕܝܫܐ، ܘܐܝ ܡܥܡܘܕܝܬܝܕܢ ܐܒܕܢ ܠܐ ܟܫܒܗܐ ܠܓܝܪ ܥܕܬܘܬܐ ܒܥܘܡܪܐ ܪܒܐ، ܐܘ ܠܓܝܪ ܥܕܬܘܬܐ ܒܩܡܝܬܐ ܕܡܥܡܘܕܝܬܐ، ܘܒܬܪ ܡܕ ܟܘܢ 11 ܫܢ̈ܐ ܟܡܝܕܝ ܟܘܡܝܢܝܘܢ، ܡܘܪܘܢ ܘܪܘܚܐ ܩܕܝܫܐ. ܘܓܠܒܐ ܒܫܪܢ ܩܬܘܢ ܟܬܠܝ ܫܘܠܐ، ܒܣ ܙܒܢܐ ܩܡܝܐ ܕܘ ܥܡܝܕܢ ܕܐܬܝ، ܐܘ ܓܠܒܐ ܕܟܬܢܐ ܪܚܘܩܐ ܡܘ ܥܡܐ، ܕܟܬܢܐ ܒܩܪܝܬܐ ܪܘܚܝܐ، ܕܟܡܥܡܕܝ ܐܢ ܢܥܝܡܬܐ ܬܪܘܝ ܒܥܕܬܐ ܚܘܬܐ ܕܟܬܘܠܝܟ، ܒܩܡܝܬܐ ܟܡܥܡܕܢܐ ܕܠܐ ܪܘܚܐ ܩܕܝܫܐ، ܒܬܪ ܟܡܩܕܡܝ ܠܪܟܐ، ܢܩܬ ܠܐ ܟܡܦܬܟܪܝ، ܗܬܐ ܩܪܝܬܐ ܝܠܗ ܡܗܝܡܢܝܕܢ، ܕܥܡܝܕܝ ܡ ܓܝܪ ܥܕܬܘܬܐ، ܬܪܘܕܥܝ ܐܝܢܐ ܩܐ ܕܠܐ ܡܕܝ ܐܘ ܪܘܚܐ ܩܕܝܫܐ ܒܘܣܛܐ ܕܘ ܡܘܪܘܢ، ܟܠܙܡ ܘܠܘ ܪܒܐ ܝܢܐ، ܕܥܪܝ ܣܘ ܟܗܢܬܐ، ܕܡܝܕܝ ܐܘ ܡܘܪܘܢ ܩܕܝܫܐ ܕܟܬܝܐ ܐܘ ܪܘܚܐ ܩܕܝܫܐ. ܐܢܐ ܓܠܒܐ ܢܩܬ ܒܟܬܒܝܬܐ ܣܬܢܐ ܡܘܕܥ ܠܝ ܠܐ ܢܚܢܘܢܐ ܟܗܢ̈ܐ، ܘܒܟܬܒܝܬܐ ܣܬܢܐ ܡܘܕܥ ܠܝ ܠܐ ܡܗܝܡܢ̈ܐ ܘܒܟܪܘܙܘܬܐ ܘܒܡܡܠܠܐ، ܝܥܢܝ ܕܘܝܢܐ ܡܚܝܣܐ. ܐܝܢܐ ܩܕ ܐܡܝܢܐ ܥܡܕܝܢܐ ܘܠܝܬܐ ܪܘܚܐ ܩܕܝܫܐ، ܝܥܢܝ ܐܝ ܡܥܡܘܕܝܬܐ ܠܬܝܐ ܟܡܠܬܐ ܗܪܟܐ ܐܒܕܢ. ܗܪܟܐ ܟܘܒܥܢܐ ܐܢܐ ܩܐ ܐܫܡܐ ܕܥܒܪܢܐ، ܗܪܟܐ ܐܝܢܐ ܩܕ ܕܟܡܫܓܠ ܥܠ ܪܘܚܗ ܩܕܝܫܐ ܟܡܝܢܐ ܡܢ ܚܛܝܬܗ ܐܘ ܒܪܢܫܐ ܕܣܝܘܡ ܠܟܙܝܗ ܘܪܘܚܗ ܩܕܝܫܐ ܡܢܗ. ܐܠܗ ܗܪܟܐ ܡܪܝ ܦܝܠܘܟܣܝܢܘܣ ܡܘ ܟܐܡܪ؟ ܟܐܡܪ ܐܝܢܐ ܩܐ ܐܘ ܒܪܢܫܐ ܕܟܐܦܪ ܒܐܠܗܐ، ܐܘ ܕܡܝܫܪܟ ܕܗܘܐ ܠܗ ܫܘܬܦܘܬܗ ܥܡ ܐܫܝܕܐ، ܟܐܡܪ ܒܬܪܝ ܣܒܒܢ̈ܐ ܘܪܘܚܐ ܩܕܝܫܐ ܟܪܚܩ ܡܢܗ. ܝܥܢܝ ܗܪܟܐ ܟܘܒܥܢܐ ܕܐܡܪܢܐ، ܐܘ ܒܪܢܫܐ ܕܡܝܢܐ ܒܬܪ ܡܝ ܡܥܡܘܕܝܬܐ ܕܢܦܠ ܒܚܛܝܬܐ، ܕܢܦܠ ܒܓܢܒܐ، ܕܢܦܠ ܒܙܢܝܘܬܐ، ܒܓܒܪܐ، ܒܣܗܕܘܬܐ ܕܕܘܓܠܐ، ܟܝܬܘ ܫܟܠܬ ܓܠܒܐ ܕܚܛܝܬܐ، ܘܪܘܚܐ ܩܕܝܫܐ ܠܐ ܟܙܝܐ ܡܘ ܒܪܢܫܐ. ܐܠܐ ܘܪܘܚܐ ܩܕܝܫܐ ܟܡܩܘܐ ܐܘ ܒܪܢܫܐ ܕܥܪ ܠܬܝܒܘܬܐ، ܕܥܪ ܠܚܝ̈ܐ ܕܥܡ ܐܠܗܐ. ܒܣ ܐܝܢܐ ܩܐ ܕܟܦܪ ܒܐܠܗܐ، ܐܝܢܐ ܩܐ ܕܟܘܦܪܝܢܐ ܒܐܠܗܐ، ܘܪܘܚܐ ܩܕܝܫܐ ܟܙܐ ܡܢܝܢܐ. ܟܕ ܐܝ ܕܪܒܐ ܕܡܝܢܐ، ܟܕ ܓܠܒܐ ܡܐ ܣܗܕܝܕܢ، ܡܟܡܝܢܐ ܟܢܐ ܐܘ ܕܪܓܐ ܕܝ ܣܗܕܘܬܐ ܕܣܗܕ̈ܐ، ܪܒܬܪ ܡܢ ܕܪܓܐ ܟܠܝܐ. ܠܝܢ ܩܛܝܠܝ ܒܙܐ ܐܘ ܐܕܡܬܐ ܠܐ ܟܦܝܪܝ ܒܐܠܗܐ. ܒܘ ܟܬܒܐ ܩܕܝܫܐ ܡܘ ܟܐܡܪ؟ ܡܢ ܕܟܦܪ ܐܥܠܝ ܒܘ ܥܘܠܡܢܐ ܓܘ ܟܦܪܢܐ ܩܡܘ ܥܒܘܢ ܣܢܘܐ ܩܡܘ ܒܒܝܕܝ ܕܒܫܡܝܐ. ܝܥܢܝ ܐܝܢܐ ܩܐ ܕܟܘܦܪܝܢܐ ܒܐܠܗܐ، ܐܠܗܐ ܓܘ ܟܦܪ ܒܟܠ ܚܩܐ ܡܢܝܢܐ ܓܙܐ ܪܘܚܐ ܩܕܝܫܐ. ܘܐܣܗܕ̈ܐ، ܕܗܘܢ ܣܗܕ̈ܐ، ܡܐ حتى ܐܘ ܡܘܬܐ، ܐܝ ܣܟܝܢܐ، ܐܘ ܣܝܦܐ، ܐܘ ܒܝܘܙܐ ܕܘ ܐܕܡܬܐ، ܘܕܡܝܬܝ ܡܘ ܥܘܠܡܢܐ، ܒܣ أبداً ܠܐ ܟܦܝܪܝ حتى ܕܠܐ ܙܝܐ ܘܪܘܚܐ ܩܕܝܫܐ ܡܢܝܗ. ܘܗܘ ܚܣܢ ܐܘ إنسان ܕܡܝܫܪܟ ܥܡ ܐܫܝܕܐ. ܟܬܘܐ ܡܩܡ ܣܓܕܝ ܗܘܐ ܠܐܫܝܕܐ، ܐܢ ܐܠܗܬܐ ܐܫܝܕܐ ܝܘܢ، ܐܝܢܐ ܩܐ ܐܘ ܒܪܢܫܐ ܕܡܚܠܛ ܥܡ ܐܫܝܕܐ، ܟܐܡܪ ܐܝ ܫܘܬܦܘܬܐ ܕܐܫܝܕܐ، ܠܝܬ ܠܗ أبداً ܐܣܝܪܘܬܐ ܥܡ ܐܠܗܘܬܐ. ܘܚܕ ܟܦܪ ܒܐܠܗܐ. ܟܬܘ ܓܠܒܐ ܟܡܫܐܠܝ ܟܡܝ سيدنا ܐܢܐ ܩܕ ܡܝܢܐ ܐܠܬ ܡܫܝܚܝܐ ܠܫܢ ܕܠܐ ܩܛܠܝ ܠܝ، ܒܣ ܒܬܪ ܬܝܒܢܐ ܕܡܢܐ ܠܐ، ܠܐ ܟܗܘܐ، أبداً ܠܐ ܟܗܘܐ ܐܘ ܒܪܢܫܐ ܕܟܦܪ. ܐܝܢܐ ܩܐ ܕܟܘܦܪܝܢܐ، ܚܛܝܬܐ ܪܒܬܐ ܟܣܝܡܝܢܐ، ܘܪܘܚܐ ܩܕܝܫܐ ܟܙܝܐ ܡܘ ܒܪܢܫܐ. ܘܒܣ ܡܬܪܝ ܣܒܒܢ̈ܐ ܘܪܘܚܐ ܩܕܝܫܐ ܟܡܪܚܩ ܡܘ ܒܪܢܫܐ ܩܕ ܡܪܠܢ ܕܟܘܦܪܝܢܐ ܒܐܠܗܐ، ܐܘ ܕܡܝܫܪܟܝܢܐ ܒܐܫܝܕܐ ܪܚܩ ܡܬܟܘܬܢܝ. ܠܐ ܩܕܪ ܕܦܐܫ ܐܘ ܫܝܕܐ، ܠܝܬ ܠܗ ܫܘܬܦܘܬܐ ܐܘ ܡܫܝܚܝܐ ܥܡ ܐܘ ܫܝܕܐ. ܡܘܩܐ، ܐܝܢܐ ܩܐ ܕܗܘܐ ܠܢ ܫܘܬܦܘܬܐ ܥܡ ܐܘ ܫܝܕܐ، ܡܢ ܟܬܠܢ ܩܝܐ ܥܡ ܪܘܚܐ ܩܕܝܫܐ، ܡܢ ܟܬܠܢ ܥܡ ܐܠܗܐ، ܐܝܢܐ ܩܝܐ ܡܩܒܠܢ ܐܘ ܚܝܠܐ ܕܘ ܫܝܕܐ، ܘܡܩܒܠܢ ܕܗܘܝܢܐ ܗܝܟܠܐ ܠܘ ܫܝܕܐ ܘܠܐ ܠܐܠܗܐ، ܡܘܩܐ ܐܘ ܪܘܚܐ ܩܕܝܫܐ، ܗܘ ܕܡܕܠܢ ܡܝ ܡܥܡܘܕܝܬܐ، ܒܬܪ ܚܛܗܢܝ، ܒܬܪ ܬܚܬܝܘܬܢܝ، ܟܙܝܐ. ܟܡܪܚܩ ܪܘܚܗ ܡܢܝܢܐ ܐܘ ܫܝܕܐ. ܒܫܪܝܐ ܐܓܪܬܐ ܓܠܒܐ ܓܠܒܐ ܝܪܝܟܬܐ ܝܐ، ܡܓܪܒܢܐ ܩܐ ܫܡܥܢܐ ܩܐ ܟܪܝܐ ܕܙܝܢܐ ܐܥܠܐ. ܘܗܪܟܐ ܣܬܢܢܐ ܩܬ ܟܡܝܫܐܠܝܢܐ، ܐܘ ܕܘܡܝܕܐ ܕܟܦܗܡܝܢܐ، ܗܘ ܕܟܬܠܗ ܪܘܚܐ ܩܕܝܫܐ، ܗܘ ܕܟܥܡܕ ܟܗܘܐ ܠܗ ܪܘܚܐ ܩܕܝܫܐ. ܡܥܢܝܬܐ ܟܦܗܡܝܢܐ، ܐܘ ܒܪܢܫܐ ܕܠܐ ܬܝܐ ܡܥܡܕܐ، ܡܥܢܝܬܐ ܠܝܬ ܠܗ ܪܘܚܐ ܩܕܝܫܐ. ܐܘ ܒܪܢܫܐ ܕܠܐ ܬܝܐ ܡܫܝܚܝܐ، ܠܝܬ ܠܗ ܪܘܚܐ ܩܕܝܫܐ. ܗܪܟܐ ܒܘ ܙܒܢܐ ܕܡܪܝ ܦܝܠܟܣܝܢܘܣ ܠܐ ܬܘܐ ܡܫܠܡܢ̈ܐ، ܟܐܡܪ ܐܗ ܚܠܦ̈ܐ، ܐܘ ܐܝ ܝܗܘܕܝ̈ܐ، ܕܠܐ ܬܢܐ ܥܡܝܕܐ، ܗܢܝ ܠܝܬ ܠܗ ܪܘܚܐ ܩܕܝܫܐ. حتى ܐܗ ܡܫܠܡܢ̈ܐ، ܕܠܐ ܬܢܐ ܥܡܝܕܐ، ܡܫܠܡܢ̈ܐ ܠܐ ܬܢܐ ܥܡܝܕܐ، ܠܝܬ ܠܗ ܪܘܚܐ ܩܕܝܫܐ. ܐܚܢܐ ܐܝ ܗܝܡܢܘܬܝܕܢ ܐܝ ܡܫܝܚܝܬܐ، ܘܐܢ ܐܒܗܬܝܕܢ ܐܣܝܪܝܝܐ، ܐܢ ܐܪܬܘܕܘܟܣܝܐ، ܐܘ ܝܠܦܢܐ ܕܗܘܐ ܠܢ ܗܢܐ ܝܐ، ܘܚܕ ܟܬܝܐ ܚܢܦܐ، ܘܚܕ ܠܐ ܬܝܐ ܡܫܝܚܝܐ، ܝܗܘܕܝܐ، ܡܫܠܡܢܐ، ܘܕܠܐ ܥܡܕ، ܠܝܬ ܠܗ ܪܘܚܐ ܩܕܝܫܐ. أبداً ܠܝܬ ܠܗ ܪܘܚܐ ܩܕܝܫܐ. ܒܣ ܗܪܟܐ ܣܬܢܐ ܡܘ ܟܐܡܪ، ܟܐܡܪ ܐܢ ܢܫܢܝ ܐܝܢܐ ܩܐ ܕܟܦܪܝ ܒܘ ܕܝܢܬܐ، ܐܝܢܐ ܩܐ ܕܡܩܕܡܝ ܕܒܥܝ ܕܥܡܕܝ، ܘܕܗܘܐ ܠܗ ܬܝܒܘܬܐ، ܠܐ ܒܣ ܠمصلحة ܐܘ ܠܦܠܚܢܐ، ܢܩܬ ܓܠܒܐ ܟܚܙܝܢܐ ܡܥܠܝܡܝܕܢ ܟܪܚܡܝ ܢܫܐ ܡܓܪ ܕܝܢܐ ܟܡܝ ܟܒܥ ܕܥܡܕ. ܢܩܕ ܓܠܒܝ ܡܥܡܘܕܝܬܬܐ ܠܐ ܬܝܘ ܡܗܝܡܢܘܬܐ. ܐܘ ܒܪܢܫܐ ܢܩܕ ܕܡܗܝܡܢ ܡܠܒܗ ܟܠܗ ܕܬܐܒ ܘܕܥܡܕ، ܟܘܐ ܗܝܟܠܐ ܠܘ ܪܘܚܐ ܩܕܝܫܐ. ܟܕ ܐܡܪܠܢ ܐܘ ܟܬܒܐ ܩܕܝܫܐ ܟܡܠܦܠܢ، ܒܘ ܝܘܡܐ ܐܚܪܝܐ ܠܐ ܟܕܐܡܪ ܩܝ ܚܛܝܬܘ، ܩܝ ܠܐ ܬܝܒܝܬܘ. ܐܚܢܢ ܟܕ ܥܡܐ ܣܘܪܝܝܐ ܡܫܝܚܝܐ، ܟܬܠܢ ܛܝܒܘܬܐ ܘܒܘܪܟܬܐ ܪܒܬܐ ܕܡܘܠܕܝܢܐ ܡܫܝܚܝ̈ܐ. ܣܘܪܝܝܐ ܝܥܢܝ ܡܫܝܚܝ̈ܐ، ܕܡܘܠܕܝܢܐ ܡܫܝܚܝ̈ܐ ܘܕܥܡܕܝܢܐ، ܠܬܠܢ ܛܝܒܘܬܐ، ܠܬܠܢ ܬܥܒܐ، ܠܬܠܢ ܡܕܐ، ܟܠܙܡ ܡܫܟܪܝܢܐ ܐܠܗܐ ܒܠܠܝܐ ܘܒܝܡܡܐ، ܕܒܝܢ ܟܠ ܫܟܠ ܕܬܘܕܝܬܐ ܕܥܡܐ، ܡܢܩܝܢܐ ܣܘܪܝܝܐ ܡܫܝܚܝܐ، ܟܠܙܡ ܕܘܝܠܢ ܓܠܒܐ ܓܠܒܐ ܫܘܒܗܪܐ ܒܘ ܡܕܢܐ. ܒܣ ܐܘ ܟܬܒܐ ܩܕܝܫܐ ܕܟܬܝܘ ܡܒܪܒܙ ܙܕ ܟܬܒܐ ܕܛܒܝܥ ܒܒܪܝܬܐ ܟܠܗ، ܡܫܒܠܢܐ ܝܘ، ܡܣܒܪܢܐ ܝܘ، ܡܒܫܪܢܐ ܝܘ، ܒܘ ܝܠܦܢܐ ܕܡܫܝܚܐ ܕܘ ܟܬܒܐ ܩܕܝܫܐ، ܐܘ ܚܕ ܕܠܐ ܬܝܘ ܡܫܝܚܝܐ، ܒܘ ܟܬܒܐ ܩܕܝܫܐ ܟܝܒܐ ܕܩܪܐ ܠܗ ܘܟܝܒܐ ܕܘܕܥ ܐܘ ܝܠܦܢܐ ܫܪܝܪܐ. ܘܛܒܝܥܝ ܗܢܘ ܥܣܩܐ ܝܘ، ܟܠܙܡܠܢ ܬܥܒܐ، ܟܠܙܡܠܢ ܣܒܪܬܐ، ܟܠܙܡܠܢ ܡܝܣܝܘܢܪ̈ܐ، ܟܠܙܡ ܝܠܦܢܐ ܕܩܕܪܝܢܐ ܦܪܣܝܢܐ ܐܘ ܝܠܦܢܢܐ ܕܡܫܝܚܝܘܬܐ، ܕܡܥܡܘܕܝܬܐ، ܕܪܘܚܐ ܩܕܝܫܐ، ܚܬܐ ܐܗܐ ܥܡܢܝ ܟܠܗ ܕܠܐ ܦܝܫܝ ܪܚܘܩܐ ܡܝ ܪܘܚܐ ܩܕܝܫܐ، ܡܝ ܪܘܚܐ ܕܡܫܝܚܝܘܬܐ، ܕܟܡܘܒܠ ܠܡܠܟܘܬܐ ܕܫܡܝܐ. ܢܩܐ ܐܚܪܬܐ ܝܐ ܡܗܝܡܢ̈ܐ، ܟܡܓܪܒܢܐ ܐܫܡܐ ܕܡܟܪܝܢܐ ܠܗ ܡܐܟܐ ܚܝܦܐ ܟܙܝܢܐ ܒܐܢܝ ܐܓܪ̈ܬܐ. ܟܐܡܪ ܐܘ ܪܘܚܐ ܩܕܝܫܐ، ܐܝܕܐ ܕܡܪܚܩ ܡܢܝܢܐ ܒܘ ܘܩܬܐ ܕܚܛܝܢܐ، ܟܐܡܪ ܡܢ ܟܚܘܕܡܠܢ؟ ܡܢ ܝܘ ܕܟܡܚܣܠܢ ܒܘ ܦܘܕܝܕܢ؟ ܟܐܡܪ ܒܠܟܐ ܕܡܐ ܕܐܘ ܨܒܝܢܝܕܢ، ܝܥܢܝ ܐܘ ܨܒܝܢܝܕܢ ܟܡܚܣܠܢ. ܒܣ ܡܢ ܝܘ ܟܡܚܪܩ ܐܘ ܨܒܝܢܝܕܢ ܕܨܘܝܡ ܛܒܘܬܐ، ܐܝܕܐ ܕܠܐ ܬܝܘ ܐܘ ܪܘܚܐ ܩܕܝܫܐ؟ ܘܡܢ ܟܡܥܘܢ ܠܗ ܕܨܘܝܡ ܥܡܠܐ ܕܟܬܢܐ ܪܚܝܡܐ ܓܒ ܐܘ ܡܪܝܕܢ ܝܫܘܥ ܡܫܝܚܐ؟ ܦܘܠܘܣ ܫܠܝܚܐ ܡܘ ܟܐܡܪ؟ ܟܐܡܪ ܐܠܗܐ ܗܘ ܕܟܡܚܦܛܟܘ، ܕܟܡܫܓܥܟܘ، ܕܟܡܩܘܠܟܘ، ܗܘ ܕܟܘܒܐ، ܗܘ ܕܟܒܥܝܬܘ ܠܗ، ܟܐܡܪ ܚܙܐ ܠܝ ܗܘ ܕܟܡܚܪܩ ܐܘ ܨܒܝܢܝܕܢ ܠܛܒܘܬܐ، ܠܘ ܚܝܪ، ܕܡܗܠܟܝܢܐ ܒܬܪ ܕܘ ܨܒܝܢܝܕܢ ܒܘ ܥܡܠܐ. ܠܐ ܒܣ ܕܡܝܢܐ ܕܟܬܢܐ ܡܫܝܚܝܐ ܬܐ ܪܘܚܐ ܩܕܝܫܐ، ܐܠܐ ܐܘ ܪܘܚܐ ܩܕܝܫܐ ܕܠܐ ܘܓܠ ܡܢܝܢܐ، ܗܘ ܝܘ ܕܟܡܚܪܩ ܐܘ ܨܒܝܢܝܕܢ. ܡܘܚܐ ܠܐ ܢܫܐ ܕܐܡܪ، ܐܝ ܟܙܐ ܐܘ ܪܘܚܐ ܩܕܝܫܐ، ܒܣ ܟܝܬܐ ܐܘ ܨܒܝܢܝܕܢ، ܐܘ ܨܒܝܢܝܕܢ ܣܬܢܐ، ܟܠܙܡ ܢܫܐ ܕܡܚܪܩ ܠܗ. ܘܐܝ ܕܪܒܐ ܟܘܐ ܥܡ ܐܝ ܪܘܚܐ ܐܝܢܐ ܩܐ ܐܘ ܒܪܢܫܐ ܕܟܚܛܐ. ܟܐܡܪ ܚܕ ܓܠܒܐ ܢܩܬ ܕܡܢܛܝܢܐ ܘܡܬܠܐ ܡܝ ܩܕܝܫܐ ܡܪܝ ܝܥܩܘܒ ܕܣܪܘܓ، ܟܐܡܪ ܐܠܗܐ ܐܝܢܐ ܩܕ ܚܠܩ ܠܗ ܐܘ ܒܪܢܫܐ ܢܦܚ ܠܗ، ܗܘܠܐ ܠܗ ܢܫܡܬܐ ܚܝܬܐ ܕܟܬܝܐ ܐܘ ܪܘܚܐ ܩܕܝܫܐ، ܢܦܚ ܠܗ ܗܘܠܐ ܠܗ ܐܝ ܪܘܚܬܐ، ܟܐܡܪ ܬܡܐ ܗܘܠܐ ܠܗ ܚܐܪܘܬܐ ܕܨܘܝܡ ܛܒܘܬܐ ܕܟܡܘܒܠܐ ܠܡܠܟܘܬܐ، ܐܘ ܒܘ ܨܒܝܢܝܕܐ ܕܨܘܝܡ ܚܪܒܘܬܐ ܕܟܡܪܚܩ ܠܗ ܡܝ ܡܠܟܘܬܐ ܕܫܡܝܐ. ܝܥܢܝ ܒܚܐܪܘܬܝܕܐ، ܐܚܢܢ ܟܝܒܐ ܡܢܩܝܢܐ، ܐܠܗܐ ܟܝܒܐ ܓܒܪ. ܐܘ ܪܘܚܐ ܩܕܝܫܐ ܕܟܬܝܐ ܠܐ ܘܓܠ ܡܢܝܢܐ ܟܝܒܐ ܓܒܪܠܢ، ܒܣ ܐܘ ܪܘܚܐ ܩܕܝܫܐ ܥܠ ܕܟܬܝܐ ܐܠܗܐ، ܘܐܠܗܐ ܕܟܬܝܐ ܡܕܐ ܛܒܘܟ ܕܟܡܠܦܠܢ ܐܘ ܟܬܒܐ ܩܕܝܫܐ، ܟܐܡܪ ܗܘ ܟܛܠܐ ܒܚܐܪܘܬܝܕܢ ܕܡܢܩܝܢܐ ܐܘ ܕܪܒܐ ܕܐܚܢܢ ܟܒܥܝܢܐ. ܐܝܢܐ ܩܕ ܡܢܩܝܢܐ ܐܝ ܚܪܒܘܬܐ ܐܝ ܚܛܝܬܐ، ܐܘ ܪܘܚܐ ܩܕܝܫܐ ܠܐ ܟܙܐ ܡܢܝܢܐ. ܐܠܐ ܟܓܡܕ ܠܐ ܘܓܠ ܡܢܝܢܐ. ܟܓܡܕ ܠܐ ܘܓܠ ܡܢܝܢܐ، ܠܐ ܟܫܘܓܠ ܠܐ ܘܓܠ ܡܢܝܢܐ. ܒܣ ܐܝܢܐ ܩܕ ܡܚܨܝܢܐ ܒܬܝܒܘܬܐ، ܕܡܚܨܝܢܐ ܒܢܕܡܐ، ܕܡܚܨܝܢܐ ܒܘ ܦܘܕܐ ܕܟܣܝܡܝܢܐ، ܐܝܢܐ ܩܐ ܟܡܚܪܩܝܢܐ ܐܘ ܪܘܚܐ ܩܕܝܫܐ، ܐܘ ܪܘܚܐ ܩܕܝܫܐ ܕܟܡܚܪܩ ܐܘ ܨܒܝܢܝܕܢ، ܕܡܗܠܟܝܢܐ ܒܬܪ ܕܝ ܬܝܒܘܬܐ، ܘܐܝ ܬܝܒܘܬܐ ܕܟܡܘܒܠܐ ܠܡܠܟܘܬܐ ܫܡܝܢܝܬܐ. ܦܘܠܘܣ ܫܠܝܚܐ ܣܬܢܐ ܟܐܡܪܠܢ، ܟܐܡܪ ܠܐ ܡܥܩܝܬܘ، ܟܐܡܪ ܠܐ ܡܚܙܢܝܬܘ ܪܘܚܐ ܩܕܝܫܐ، ܗܘ ܕܡܬܟܘ ܒܡܥܡܘܕܝܬܐ ܕܗܘܐ ܣܒܒ ܠܘ ܚܠܨܬܟܘ. ܟܐܡܪ ܫܡܝܥܬ، ܟܡܘܕܥܠܢ ܦܘܠܘܣ ܫܠܝܚܐ، ܟܐܡܪ ܐܥܡܝܢܐ ܐܝܢܐ ܩܕ ܟܚܛܝܢܐ، ܐܠܐ ܟܡܩܚܪ ܐܝܢܐ ܩܕ ܟܣܝܡܝܢܐ ܚܛܝܬܐ. ܘܪܘܚܐ ܩܕܝܫܐ ܟܐܡܪ ܟܡܩܗܪ ܒܝ ܚܛܝܬܝܕܢ. ܟܐܡܪ ܠܐ ܡܩܗܪܝܬܘ ܐܘ ܪܘܚܐ ܕܐܠܗܐ ܕܟܬܝܐ ܐܥܡܝܟܘ. ܡܘܟܐ ܐܘ ܡܝܕܢܐ ܟܡܬܒܬ ܐܘ ܪܘܚܐ ܩܕܝܫܐ ܐܥܡܝܢܐ ܝܘ، حتى ܐܢܐ ܩܕ ܚܛܝܢܐ. ܟܡܚܣܠܢ، ܟܡܢܒܗܠܢ ܕܠܐ ܚܛܝܢܐ ܘܕܠܐ ܡܩܗܪܝܢܐ ܠܗ ܘܕܠܐ ܡܥܩܝܢܐ ܠܗ ܘܕܠܐ ܛܦܐ ܡܢܝܢܐ. ܠܐ ܟܙܝܐ، ܒܣ ܟܛܦܐ. ܟܛܦܐ ܡܢܝܢܐ. ܟܕܝܢܐ ܩܕ ܡܛܝܠܢ ܡܬܠܐ، ܐܠܗܐ ܒܐܢܝ ܝܣܪ̈ܠܝܐ، ܐܝܢܐ ܩܕ ܢܦܝܩܝ ܡܢ ܡܨܪ. ܐܝܢܐ ܩܕ ܕܐܝܡܐ ܕܡܕܡܕܡܝ ܗܘܘ، ܡܛܪܛܡܝ ܗܘܘ، ܡܫܟܢ ܗܘܘ، ܘܡܘܟܠܝܕܢ ܛܒ̈ܐ ܒܡܨܪ، ܘܕܐܝܡܐ ܡܫܟܢ ܗܘܘ، ܡܛܪܛܡܝ ܗܘܘ ܒܡܘܫܐ ܘܒܐܠܗܐ. ܐܠܗܐ ܐܝܢܐ ܩܕ ܡܕܠܗ ܐܝܕܗ ܡܢܝܗ، ܘܪܘܚܐ ܩܕܝܫܐ ܓܡܕ، ܐܬܢ ܐܚܝܐ ܐܟܪܦܐ، ܕܘܨܢܗ، ܡܢܝܗ ܡܝܬܝ، ܡܢܝܗ ܟܐܝܒܝ. ܗܘܠ ܡܢܕܡܐ، ܐܠܗܐ ܣܡܠܗ ܠܗ ܚܘܝܐ ܕܢܚܘܫܐ، ܚܘܝܐ ܕܘܣܦܪ. ܘܚܕ ܚܘܝܪ ܗܘܐ ܐܥܠܗ، ܢܘܝܚ ܗܘܐ ܠܗ. ܗܘܟܐ ܣܢܐ ܝܐ ܡܗܝܡܢ̈ܐ، ܘܪܘܚܐ ܩܕܝܫܐ ܐܢܝ ܟܠܗ ܡܬܠ̈ܐ ܝܢܐ ܕܟܦܘܝܫ ܐܥܡܝܢܐ. ܦܘܠܘܣ ܫܠܝܚܐ ܒܕܘܟܬܐ ܚܪܬܐ ܟܐܡܪ ܐܝ ܪܘܚܐ ܠܐ ܡܛܦܝܬܘ ܠܗ. ܟܐܡܪ ܐܝܕܐ ܕܡܩܗܪܝܬܘ ܐܝ ܪܘܚܐ ܒܚܛܝܬܐ، ܕܛܦܐ ܐܘ ܒܗܪܐ ܕܝ ܪܘܚܐ ܩܕܝܫܐ ܡܢ ܢܦܫܘܬܬܟܘ. ܗܝ ܕܡܕܠܩܐ ܗܘܐ ܕܟܬܘܐ ܩܝܬܬܐ ܠܘܓܠ ܡܢܝܟܘ. ܟܐܡܪ ܐܝܢܐ ܩܕ ܗܘܝܐ ܩܝܬܬܐ، ܟܘܠܟܘ ܚܝܠܐ ܕܠܐ ܟܡܝܬܫܓܠ ܘܚܝܠܢܐ. ܐܝܢܐ ܩܐ ܪܘܚܐ ܩܕܝܫܐ ܕܗܘܐ ܕܠܘܓܠ ܡܢܝܟܘ، ܓܠܒܐ ܡܕܢ̈ܐ ܪܒܐ ܟܒܟܘ ܣܝܡܝܬܘ. ܟܐܡܪ ܡܩܒܠ ܕܐ ܡܠܐܟ̈ܐ ܘܕܐ ܫܘܠܛܢ̈ܐ، ܘܕܐ ܫܘܠܛܢ̈ܐ ܟܡܚܪܒܝܬܘ. ܥܡ ܪܘܚ̈ܐ ܒܝܫ̈ܬܐ ܕܠܠܬܚ ܡܢ ܫܡܝܐ ܟܡܚܪܒܝܬܘ، ܥܡ ܫܐܕ̈ܐ ܟܡܚܪܒܝܬܘ. ܡܘܟܐ ܣܢܝܩܘܝܐ ܗܬܘ ܠܝ ܪܘܚܐ ܩܕܝܫܐ. ܟܐܡܪ ܟܝܬܘ ܫܐܕܐ، ܟܝܬܘ ܪܘܚ̈ܐ ܒܝܫ̈ܬܐ. ܒܣ ܐܝܢܐ ܩܐ ܐܘ ܪܘܚܐ ܩܕܝܫܐ ܕܡܓܡܕܝܢܐ ܠܗ ܠܘܓܠ ܡܢܝܢܐ، ܠܐ ܩܕܪܝܢܐ ܥܠ ܐܘ ܚܝܠܐ ܕܘ ܒܝܫܐ. ܡܘܟܐ ܟܐܡܪ ܬܪܘܘ ܐܘ ܪܘܚܐ ܩܕܝܫܐ ܩܝܬܐ ܠܘܓܠ ܡܢܝܟܘ، حتى ܐܝܢܐ ܩܐ ܕܐܬܢ ܚܝܠ̈ܐ ܒܝܫ̈ܐ، ܕܩܕܪܝܢܐ ܕܡܚܪܒܝܢܐ ܒܘ ܚܝܠܐ ܕܘ ܪܘܚܐ ܩܕܝܫܐ ܡܩܒܠ ܕܬܗ. ܐܝ ܕܪܒܐ ܟܡܚܪܒܝܢܐ؟ ܒܘ ܨܘܡܐ، ܒܝ ܨܠܘܬܐ، ܐܝܢܐ ܩܕ ܟܬܘܢ ܨܝܡ̈ܐ، ܐܝܢܐ ܩܐ ܡܫܝܚܐ ܟܬܘܐ ܨܝܡܐ، ܐܘ ܫܐܕܐ ܠܐ ܡܓܪܒ ܠܗ. ܗܘܠ ܟܬܢ ܡܨܠܝܢ̈ܐ ܨܝܡ̈ܐ، ܐܘ ܫܐܕܐ ܠܐ ܩܕܪ ܥܠܝܢܐ. ܗܘܠ ܕܘ ܪܘܚܐ ܩܕܝܫܐ ܕܟܥܒܕ ܠܘܓܠ ܡܢܝܢܐ، أبداً ܠܐ ܟܒܝܢܐ ܕܪܒܐ ܠܘ ܫܐܕܐ ܕܡܚܪܒ ܠܢ ܐܘ ܕܡܢܦܐ ܠܢ. ܘܟܐܡܪ ܦܘܠܘܣ ܫܠܝܚܐ ܣܬܢܐ، ܐܘ ܚܝܠܐ ܕܝ ܡܥܒܕܢܘܬܐ ܕܘ ܬܐܬܝ ܕܘ ܪܘܚܐ، ܟܡܘܠܦ ܠܢ ܒܘ ܝܠܦܢܝܕܗ، ܕܗܘܘ، ܟܐܡܪ ܪܬܚܐ، ܗܘܘ ܪܬܘܚܐ ܒܝ ܪܘܚܐ. ܘܟܐܡܪ ܣܬܢܐ ܗܢܝ ܒܝ ܪܘܚܐ ܕܐܠܗܐ ܕܟܡܝܬܘ ܠܝ، ܐܢܐ ܒܢܝ̈ ܕܐܠܗܐ ܝܢܐ. ܝܥܢܝ ܗܢܝ ܕܟܬܢܐ ܪܘܚܐ ܩܕܝܫܐ، ܕܬܪܢ ܪܘܚܐ ܩܕܝܫܐ ܚܝܬܐ، ܕܫܓܠܐ ܠܘܓܠ ܡܢܝܢܐ، ܟܐܡܪ ܗܢܝ ܐܢܐ ܒܢܝ̈ ܕܐܠܗܐ ܝܢܐ. ܟܝܬܘ ܒܝ واسطة ܕܘ ܪܘܚܐ ܩܕܝܫܐ، ܟܘܝܢܐ ܩܪܝܒܐ ܠܐܠܗܐ. ܒܝ واسطة ܕܘ ܪܘܚܐ ܩܕܝܫܐ، ܩܕܪܝܢܐ ܣܝܡܝܢܐ ܚܝܠܐ ܕܟܬܢܐ ܥܠ ܡܘ ܚܝܠܝܕܢ. ܒܝ واسطة ܕܘ ܪܘܚܐ ܩܕܝܫܐ، ܐܢܐ ܐܒܗܬܝܕܢ ܩܕܝܫ̈ܐ ܕܐܠܗܐ ܕܗܘܠܗ ܠܢ ܛܝܒܘܬܐ، ܣܝܡܝ ܗܘܘ ܬܕܡܪ̈ܬܐ، ܡܩܡܝ ܗܘܘ ܡܝ̈ܬܐ، ܡܢܚܝ ܗܘܘ ܟܐܝܒ̈ܐ، ܠܐ ܒܘ ܚܝܠܬܗ، ܐܠܐ ܒܘ ܪܘܚܐ ܩܕܝܫܐ ܕܟܬܘܐ ܚܝܐ ܠܘܓܠ ܡܢܝܗ. ܐܘ ܪܘܚܐ ܩܕܝܫܐ ܕܟܬܝܐ ܐܥܡܝܢܐ ܕܐܝܡܐ، ܝܥܢܝ ܒܢܘܫܐ ܕܟܬܢܐ ܥܡܝܕܐ، ܠܐ ܒܘ ܐܢܣܢ ܕܠܐ ܬܝܐ ܥܡܝܕܐ. ܡܘܟܐ ܝܐ ܡܗܝܡܢ̈ܐ، ܢܫ̈ܐ ܕܠܬܢܐ ܡܫܝܚܝ̈ܐ ܕܠܬܢܐ ܥܡܝܕܐ، ܠܝܒܢ ܣܝܡܝܢܐ ܠܗ ܒܘ ܕܪܓܝܕܢ. ܟܬܠܢ ܐܝܩܪܐ ܠܝ ܢܫܘܬܐ، ܒܣ ܐܝܢܐ ܩܕ ܡܫܓܠܝܢܐ ܟܕ ܡܫܝܚܝܘܬܐ، ܐܘ ܚܕ ܟܬܝܐ ܥܡܝܕܐ ܟܬܠܗ ܐܘ ܪܘܚܐ ܩܕܝܫܐ، ܠܝܒܢ ܣܝܡܝܢܐ ܠܗ ܒܦܘܚܡܐ، حتى ܥܠܘܗ ܕܟܐܡܪ ܥܠ ܪܘܚܐ ܕܟܬܝܐ ܡܫܝܚܝܐ، ܒܣ ܕܠܐ ܬܝܐ ܥܡܝܕܐ، ܠܐ ܬܝܐ ܟܕ ܐܘ ܒܪܢܫܐ ܕܟܬܝܐ ܥܡܝܕܐ أبداً. ܠܐ ܟܡܗܙܡ ܡܝ ܢܦܫܐ، حتى ܕܚܛܝܐ، ܘܐܝܢܐ ܩܕ ܟܬܝܒ ܣܬܢܐ ܠܐ ܟܕܥܪܐ ܠܗ، ܠܐ ܬܝܐ ܗܘܟܐ. ܕܐܝܡܐ ܐܘ ܪܘܚܐ ܩܕܝܫܐ، ܐܠܐ ܢܩܕ ܟܫܓܠ ܒܘ ܒܪܢܫܐ، ܘܢܩܕ ܟܓܡܕ، ܟܡܓܡܕܝܢܐ ܠܗ ܒܝ واسطة ܕܝ ܚܛܝܬܝܕܢ. ܢܩܐ ܚܪܬܐ ܗܪܟܐ ܡܪܝ ܦܝܠܘܟܣܝܢܘܣ ܓܠܒܐ ܟܡܥܦܦ، ܓܠܒܐ ܟܕܥܪ ܥܠ ܕܘ ܪܘܚܐ ܩܕܝܫܐ، ܟܐܡܪ ܡܘܟܐ ܟܘܒܥ ܕܗܘܐ ܠܢ ܚܕ ܩܘܠܐ، ܚܕܐ ܗܝܡܢܘܬܐ ܕܘ ܪܘܚܐ ܩܕܝܫܐ ܡܘ ܚܛܝܐ أبداً ܠܐ ܟܙܝܐ، ܘܒܝ ܬܝܒܘܬܐ ܠܐ ܟܐܬܐ، ܐܥܡܝܢܐ ܝܐ. ܘܗܐ ܐܝܢܐ ܩܕ ܙܝܐ ܟܐܡܪ ܡܢܝܢܐ ܒܘ ܘܩܬ ܕܝ ܚܛܝܬܐ، ܐܝ ܡܥܢܝܕܐ ܐܘ ܪܘܚܐ ܩܕܝܫܐ ܚܫܐ ܟܐܡܪ ܡܚܝ ܠܗ ܝܘ، ܐܝܢܐ ܩܝܘ ܐܘ ܪܘܚܐ ܩܕܝܫܐ ܡܗܙܡܢܐ ܝܘ. ܝܥܢܝ ܟܐܒܥ ܕܐܝܐ ܡܐ ܕܗܘܐ ܓܒ ܐܘ ܒܪܢܫܐ ܡܢܩܝܐ، ܘܕܟܬ ܝܘ ܢܝܚܐ، ܘܕܟܬ ܝܘ ܩܪܝܒܐ ܣܐ ܐܠܗܐ. ܘܠܐ ܟܐܡܪ ܠܐ ܟܡܠܩ ܠܐܘ ܪܘܚܐ ܩܕܝܫܐ، ܐܝܢܐ ܩܕ ܚܛܝܢܐ ܡܪܚܩܐ ܕܚܝܐ ܠܐܥܠܝܢܐ، ܘܐܝܢܐ ܩܕ ܬܝܒܝܢܐ ܡܝ ܚܛܝܬܝܕܢ، ܘܐܝܢܐ ܩܕ ܐܝܕܐ ܙܕܝܩ̈ܐ ܝܢܐ، ܩܕܝܫ̈ܐ ܝܢܐ، ܓܘ ܕܘܬܐ ܝܬܒ ܐܥܡܝܢܐ. ܟܐܡܪ ܠܐ، ܐܘ ܡܝܕܢܐ ܠܐ ܟܡܠܩ ܠܐܘ ܪܘܚܐ ܩܕܝܫܐ، ܟܐܡܪ ܐܝܢܐ ܩܝܘ ܡܢ ܡܣܬܦܕܝܢܐ. ܐܝܢܐ ܩܕ ܗܘܝܢܐ ܙܕܝܩ̈ܐ ܩܕܝܫ̈ܐ ܐܥܡܝܢܐ ܝܘ، ܘܐܝܢܐ ܩܕ ܗܘܝܢܐ ܢܦܝܠ̈ܐ ܚܛܝ̈ܐ ܕܙܝܐ ܒܝܢܬܝܢܐ، ܠܐ. ܚܛܝ̈ܐ ܐܥܡܝܢܐ ܝܘ، ܘܩܕܝܫ̈ܐ ܐܥܡܝܢܐ ܝܘ. ܒܬܪܝ ܣܒܒ̈ܐ ܩܕ ܡܠܢ ܓܘ ܕܐܘ ܥܪܢܐ ܥܠ ܐܘ ܚܒܪܐ، ܚܬܐ ܕܦܐܫ ܒܗܘܢܝܢܐ، ܐܝܢܐ ܩܕ ܟܦܪܝܢܐ ܒܐܠܗܐ ܪܘܚܐ ܩܕܝܫܐ ܟܙܝܘ، ܘܐܝܢܐ ܩܕ ܣܝܡܝܢܐ ܫܘܬܦܘܬܐ ܕܡܘܚܠܛܝܢܐ ܒܗܝܡܢܘܬܐ ܕܫܝܕܐ، ܘܪܘܚܐ ܩܕܝܫܐ ܟܙܝܘ ܒܝܢܬܝܢܐ. ܘܗܪ ܟܣܬܐ ܟܡܛܝܢܐ ܩܐ ܚܪܬܐ ܡܬܠܐ ܕܐܘ ܐܘܣܝܐ، ܟܐܡܪ ܐܝܢܐ ܐܘܣܝܐ، ܐܝܢܐ ܕܟܬܘܪ، ܐܝܢܐ ܩܕ ܚܙܐ ܐܘ ܟܝܒܐ ܕܟܢܦܠ ܒܟܝܒܐ، ܟܡܪܦܐ ܡܢܗ ܘܟܛܪܐ ܡܢܗ ܘܕܙܝܘ. ܟܐܡܪ ܐܝܢܐ ܩܕ ܕܟܡܐ ܕܚܘܠܡܢܐ، ܕܟܗܘܐ ܣܓܠܡ ܕܟܢܝܚ ܠܗ، ܟܐܬܐ ܠܣܝܕܗ، ܟܐܡܪ ܐܢܐ ܩܐ ܢܝܚ ܠܘܟ، ܐܢܐ ܩܐ ܟܐܬܝܢܐ ܠܣܝܕܘܟ. ܠܐ، ܟܐܡܪ ܐܘ ܕܟܬܘܪ ܠܐ ܬܝܐ ܗܘܟܐ، ܐܘ ܕܟܬܘܪ ܥܡ ܐܘ ܟܝܒܐ ܟܦܐܫ. ܐܘ ܪܘܚܐ ܩܕܝܫܐ ܥܡ ܐܘ ܟܝܒܐ ܟܦܐܫ. ܘܐܢܐ ܩܕ ܓܠܒܐ ܟܙܢܐ ܠܝ ܥܕܬܐ، ܐܢܐ ܩܕ ܡܚܬܝܢܐ ܫܪ̈ܛܬ ܓܠܒܐ ܪܒܐ ܐܥܠܝܢܐ، ܟܡܝܢܐ ܠܐ ܟܗܘܐ ܦܠܢ ܡܘܝ ܕܦܓܪܐ، ܠܐ ܟܗܘܐ ܦܠܢ، ܒܣ ܐܘ ܦܓܪܐ ܟܗܘܐ ܚܘܠܡܢܐ ܠܐܘ ܒܪܢܫܐ، ܕܟܬ ܝܘ ܡܢܕܡܢܐ ܚܛܝܐ ܒܣ ܡܢܕܡܢܐ. ܬܒܝ ܠܐ ܟܗܘܐ ܕܦܝܫܝܢܐ ܒܚܛܝܬܐ، ܘܐܚܢܢ ܚܛܝܐ ܕܙܢܐ ܡܝܕܝܢܐ. ܚܛܝܐ ܒܣ ܡܢܕܡܝܢܐ، ܡܝܕܝܢܐ ܦܓܪܐ ܘܕܡܐ ܕܡܫܝܚܐ، ܚܬܐ ܕܡܢܚ ܠܢ. ܐܘ ܟܝܒܐ، ܐܘ ܐܘܣܝܐ ܣܬܢܐ، ܡܕ ܟܗܘܝܢܐ ܟܝܒ̈ܐ ܟܡܢܚ ܠܢ. ܐܘ ܪܘܚܐ ܩܕܝܫܐ ܡܕ ܟܗܘܝܢܐ ܚܛܝܐ ܟܡܢܚ ܠܢ. ܘܐܝܢܐ ܩܕ ܗܘܝܢܐ ܢܝܚ̈ܐ، ܠܝܬܠܢ ܝܘܬܪܢܐ، ܠܝܬܠܢ أبداً فايدة، ܐܝܢܐ ܩܐ ܕܙܝܘ ܡܢܝܢܐ. ܟܐܡܪ ܐܘ ܪܘܚܐ ܩܕܝܫܐ ܕܠܒܫ ܠܢ ܚܕܢܐ ܩܐ ܒܡܝܐ، ܟܐܡܪ ܠܐ ܟܙܝܘ أبداً ܡܢܝܢܐ. أبداً ܠܐ ܟܙܝܘ ܐܝ ܪܘܚܐ ܩܕܝܫܐ ܡܢܝܢܐ. ܐܝ ܪܘܚܐ ܩܕܝܫܐ ܡܕܘܠܢ ܡܐ ܐܠܗܐ. ܗܪܟܐ، ܟܐܡܪ ܐܝ ܪܘܚܐ ܩܕܝܫܐ ܢܦܫܐ ܕܝ ܢܦܫܐ ܝܘ، ܪܘܚܐ ܕܝ ܢܦܫܐ ܝܘ. ܟܐܡܪ ܠܫܢ ܗܬܐ ܗܘܠܗ ܠܢ ܝܘ، ܐܘ ܗܘܠܗ ܒܡܫܝܚܘܬܐ. ܚܕ ܡܫܚ، ܠܐ ܫܠܝܚ̈ܐ ܩܕܝܫ̈ܐ، ܗܘܠܗ ܐܝ ܪܘܚܐ ܩܕܝܫܐ ܒܘ ܡܘܪܘܢ، ܐܘ ܙܝܬܐ ܕܟܡܝܕܝܢܐ ܠܗ ܒܘ ܪܘܚܐ ܩܕܝܫܐ ܐܝ ܙܝܬܐ ܝܘ، ܒܣ ܡܘܪܘܢ ܝܘ، ܪܘܚܐ ܩܕܝܫܐ ܝܘ. ܡܘܟܐ ܝܐ ܡܗܝܡܢ̈ܐ ܐܘ ܡܘܪܘܢܢܐ، ܠܐ ܟܗܘܐ ܢܫܐ ܕܡܝܕ ܠܗ ܒܕܘܬܗ، غير ܗܘ ܕܟܬ ܠܗ ܐܘ ܫܘܠܛܢܐ ܕܝ ܟܗܢܘܬܐ. ܐܢܐ ܩܕ ܟܗܘܐ ܒܥܡܕܐ، ܐܢܐ ܩܕ ܐܘ ܫܡܫܐ، ܐܘ ܐܢܐ ܩܕ ܐܘ ܣܥܘܪ، ܐܘ ܐܢܐ ܩܕ ܥܠܡܝܐ، ܟܙܢܝܘ ܡܦܫܝܛܘܬܐ، ܟܡܝ ܡܢܬܒܘ ܐܝ ܫܘܬܦܬܐ، ܝܥܢܝ ܐܝ ܫܘܫܝܐ ܕܐܘ ܡܘܪܘܢ، ܠܐ. ܐܘ ܟܗܢܐ ܒܕܘܬܗ ܟܠܙܡ ܡܕ ܠܗ، لأن ܐܘ ܪܘܚܐ ܩܕܝܫܐ ܝܘ. ܘܒܕܘܬܗ ܗܘ ܟܡܫܚ، ܐܘ ܢܥܝܡܐ ܟܒܝܠܗ، ܐܘ ܪܙܐ ܕܐܘ ܪܘܚܐ ܩܕܝܫܐ. ܟܐܡܪ ܐܝ ܢܦܫܐ ܩܡܝܬܐ ܐܝ ܪܘܚܐ ܕܡܕ ܠܢ، ܟܐܡܪ ܐܝ ܢܦܫܝܕܢ ܕܘܝܐ ܠܢܦܫܐ ܠܐܘ ܦܓܪܝܕܢ. ܝܥܢܝ ܟܒܥܢܐ ܗܪܟܐ ܕܡܪܝ ܦܝܠܟܣܝܢܘܣ، ܐܘ ܡܝܕܢܐ ܓܠܒܐ مهم ܝܘ. ܟܐܡܪ ܐܝ ܪܘܚܐ ܩܡܝܬܐ، ܗܝ ܕܡܕ ܠܗ ܐܕܡ، ܐܝܢܐ ܩܕ ܢܦܚ ܠܗ ܒܡܦܘܚܝܬܐ، ܕܢܦܚ ܠܗ ܐܠܗܐ، ܟܐܡܪ ܐܝ ܪܘܚܐ ܩܕܝܫܐ ܒܘ ܢܦܚܐ ܡܕܘܠܗ ܐܕܡ ܡܐ ܐܠܗܐ. ܟܬܝܒܐ ܝܘ ܕܢܦܚ ܠܗ ܒܦܬܗ ܢܫܡܬܐ ܕܚܝ̈ܐ. ܘܗܘܝ ܐܕܡ ܠܢܦܫܐ ܚܝܬܐ. ܘܒܚܕܬܐ، ܗܬܐ ܒܥܬܝܩܬܐ. ܘܒܚܕܬܐ ܣܬܢܐ، ܟܐܡܪ ܢܦܚ ܠܗ ܝܫܘܥ ܒܦܬܗ ܕܬܠܡܝܕ̈ܐ ܘܡܪܠܝܠܢ، ܡܩܒܠܘ ܐܘ ܪܘܚܐ ܩܕܝܫܐ، ܐܝܕܐ ܕܡܣܡܚܝܬܘ ܚܛܗ̈ܐ ܕܢܫ̈ܐ ܡܣܡܚܝ ܠܗ. ܘܐܝܕܐ ܕܡܨܪܝܬܘ ܚܛܗ̈ܐ ܕܢܫ̈ܐ ܡܬܘܨܪܝ. ܟܐܡܪ ܐܝ ܕܪܒܐ ܪܘܚܐ ܩܕܝܫܐ ܕܟܡܣܡܚ ܚܛܗ̈ܐ، ܟܕܝܡܐ ܠܦܬܐ ܕܡܪܢ، ܐܝ ܕܪܒܐ ܗܢܐ ܩܕܪ ܡܗܙܡ ܕܙܝܘ ܡܐ ܚܛܗ̈ܐ؟ ܠܐ. ܐܘ ܪܘܚܐ ܩܕܝܫܐ ܕܚܕܢܐ ܩܐ ܐܠܗܐ ܗܘܠܗ ܠܐܕܡ. ܚܕܢܐ ܩܕ ܡܫܝܚܐ ܢܦܚܠܗ ܒܬ ܬܠܡܝܕ̈ܐ ܩܕܝܫ̈ܐ. ܕܢܦܚ ܠܗ، ܘܒܘ ܫܟܠ ܕܪܫܢܐ ܕܝ ܢܘܪܐ ܕܡܕܘܠܗ ܒܘ ܝܘܡܐ ܕܚܡܫܝ. ܘܒܡܥܡܘܕܝܬܐ ܕܟܡܝܕܝܢܐ ܠܗ، ܒܘ ܙܝܬܐ ܕܟܬ ܝܘ ܡܘܪܘܢ ܩܕܝܫܐ، ܕܟܬ ܝܘ ܪܘܚܐ ܩܕܝܫܐ، ܟܐܡܪ ܠܝܬ ܝܘ ܫܦܝܪܐ ܕܡܝܢܐ ܕܟܙܝܘ ܪܘܚܐ ܩܕܝܫܐ، ܐܝܢܐ ܩܕ ܚܛܝܢܐ. ܐܠܐ ܐܝ ܚܛܝܬܐ ܟܡܗܙܡܐ ܡܩܘ ܡܝ ܪܘܚܐ. ܐܝ ܚܛܝܬܐ ܟܙܝܕܐ ܡܝ ܪܘܚܐ، ܟܙܝܥܐ ܡܝ ܪܘܚܐ. ܠܐ ܐܝ ܪܘܚܐ ܟܡܚܒܢܐ ܡܝ ܚܛܝܬܐ ܟܙܝܥܐ. ܟܡ ܠܐ ܐܝ ܥܬܡܐ ܟܡܛܦܝܐ ܠܘ ܒܗܪܐ، ܐܠܐ ܐܘ ܒܗܪܐ ܟܡܛܦܐ ܠܝ ܥܬܡܐ. ܐܘ ܒܗܪܐ ܟܡܛܦܝܐ ܥܬܡܐ، ܠܐ ܐܝ ܥܬܡܐ ܟܡܛܦܝܐ. ܠܐ ܐܝ ܚܛܝܬܐ ܟܡܛܦܝܐ ܐܝ ܩܕܝܫܘܬܐ، ܠܐ، ܐܝ ܩܕܝܫܘܬܐ، ܐܝܢܐ ܩܕ ܟܚܙܝܐ ܒܪܢܫܐ ܕܟܬܝܐ ܚܛܝܐ، ܟܡܚܒܢܐ، ܟܡܩܗܐ ܪܡܢܐ، ܟܦܝܫܐ ܬܡܐ، ܐܝܢܐ ܩܕ ܛܠܒܝܢܐ ܠܗ، ܐܠܐ ܟܦܝܫܐ ܓܡܕܬܐ. ܗܘ ܚܣܢܐ ܐܝ ܪܘܚܐ ܟܡܗܙܡ ܡܝ ܚܛܝܬܐ، ܐܠܐ، ܫܒܩܢܐ، ܐܘ ܪܘܚܐ ܠܐ ܟܡܗܙܡ ܡܝ ܚܛܝܬܐ، ܐܠܐ ܐܝ ܚܛܝܬܐ ܟܡܗܙܡܐ ܡܩܘ ܪܘܚܐ ܩܕܝܫܐ. ܟܐܡܪ ܐܝܕܐ ܐܝ ܪܘܚܐ ܩܕܝܫܐ ܢܦܫܐ ܕܝ ܢܦܫܝܐ، ܠܫܢܬܐ ܒܡܦܘܚܝܬܐ ܐܠܗܐ ܢܦܚܠܗ ܗܘܠܗ ܐܝ ܢܦܫܐ ܩܡܝܬܐ. ܐܝܕܝܥܝܐ ܣܬܢܐ، ܐܝܕܐ ܕܙܝܐ ܡܢܝܢܐ ܪܘܚܐ ܩܕܝܫܐ، ܕܪܚܠ ܟܡܝܬܐ ܐܝ ܢܦܫܝܕܢ. ܝܥܢܝ، ܟܠ ܚܕ ܡܢܝܢܐ ܟܬܠܗ ܦܓܪܐ ܘܢܦܫܐ. ܐܝ ܢܦܫܝܕܢ ܟܡܝܕܐ ܚܝܠܐ ܠܐ ܡܘ ܦܓܪܐ، ܘܦܓܪܝܕܢ ܟܡܝܕ ܚܝܠܐ ܡܝ ܢܦܫܐ، ܘܐܝ ܢܦܫܝܕܢ ܟܡܝܕܐ ܚܝܠܐ ܡܘ ܪܘܚܐ ܩܕܝܫܐ. ܟܐܡܪ ܩܕܝܫܐ ܡܪܝ ܦܝܠܟܣܝܢܘܣ ܒܪܕܝ ܝܘܠܦܢܐ ܕܟܬܒܐ ܩܕܝܫܐ. ܟܐܡܪ ܐܝ ܕܪܒܐ ܐܝܢܐ ܩܕ ܟܡܝܬ ܐܘ ܦܓܪܐ، ܕܪܚܠ ܟܙܝܐ ܐܝ ܢܦܫܬܐ ܕܟܬܘܐ ܐܥܡܗ، ܟܙܝܐ ܡܢܗ. ܟܕ ܐܝ ܕܪܒܐ ܐܘ ܦܓܪܐ ܐܝܢܐ ܩܕ ܟܡܝܬ، ܟܐܡܪ ܐܝ ܪܘܚܐ ܟܙܝܐ، ܟܐܡܪ ܐܝܢܐ ܩܝܐ ܠܬܝܐ، ܐܘ ܦܓܪܐ ܡܕ ܟܙܝܐ ܐܝ ܢܦܫܐ ܡܢܗ، ܠܬܝܐ ܣܢܩܝܐ ܠܚܘܠܡܢܐ ܕܐܘ ܦܓܪܝܕܗ. ܐܕܝܘܡܐ ܐܝ ܕܘܬܝ ܟܐܝܒܐ ܥܠ ܟܬܠܝ ܢܦܫܐ، ܐܝ ܕܘܬܬܐ ܩܕܪܐ ܕܢܝܚܠܗ. ܪܓܠܝ ܛܘܝܪܐ، ܟܢܝܚܠܗ ܥܠ ܟܬܠܝ ܢܦܫܬܐ. ܒܣ ܐܘ ܒܪܢܫܐ ܐܝܢܐ ܩܕ ܟܡܝܬ، ܐܝܕܝ ܛܘܝܪܐ، ܗܘ ܩܕܪܢܐ ܡܣܬܓܠܡܢܐ ܠܗ. ܪܓܠܝ ܛܘܝܪܐ، ܥܝܢܝ ܟܐܝܒܐ، ܪܫܝ ܟܐܝܒ، ܚܨܝ ܟܐܝܒ، ܓܘܝ ܟܐܝܒ، ܐܝܢܐ ܩܕ ܐܝ ܢܦܫܐ ܕܟܙܝܐ، ܠܐ ܩܕܪ ܡܕܐ ܕܡܣܬܓܠܡ ܠܗ أبداً. ܘܠܐ ܬܡܕܐ ܡܢܝ، ܒܣ ܗܘܠ ܟܬܝܐ ܐܝ ܢܦܫܐ ܥܡ ܐܘ ܦܓܪܐ، ܘܐܝ ܢܦܫܐ ܣܐ ܟܬܠܗ ܐܘ ܪܘܚܐ ܩܕܝܫܐ. ܐܘ ܪܘܚܐ ܩܕܝܫܐ ܟܘܝ ܡܪܐ ܠܝ ܢܦܫܐ، ܘܐܝ ܢܦܫܐ ܟܘܝܐ ܡܪܐ ܠܘ ܪܘܚܐ ܩܕܝܫܐ. ܟܡܟܪܝܢܐ ܐܫܡܐ ܗܪܟܐ، ܠܐ ܦܐܫ ܠܢ ܓܠܒܐ، ܟܘܕܥܢܐ ܙܒܢܐ ܣܬܢܐ ܡܫܪܐ ܟܪܗܬ. ܟܐܡܪ ܐܘ ܒܪܢܫܐ ܥܬܝܩܐ ܟܡܩܪܐ ܡܩܡ ܡܝ ܡܥܡܘܕܝܬܐ. ܒܘ ܟܬܒܐ ܩܕܝܫܐ ܟܐܡܪ ܒܪܢܫܐ ܥܬܝܩܐ، ܒܪܢܫܐ ܚܕܬܐ. ܐܘ ܒܪܢܫܐ ܥܬܝܩܐ ܗܘ ܕܟܬܝܐ ܡܩܡ ܡܝ ܡܥܡܘܕܝܬܐ. ܐܘ ܒܪܢܫܐ ܚܕܬܐ ܗܘ ܕܒܬܪ ܡܝ ܡܥܡܘܕܝܬܐ. ܐܝ ܢܦܫܐ ܟܦܝܫܐ ܒܘ ܒܪܢܫܐ ܚܕܬܐ. ܐܘ ܪܘܚܐ ܩܕܝܫܐ ܠܐ ܒܘ ܒܪܢܫܐ ܥܬܝܩܐ. ܝܥܢܝ ܗܘ ܕܠܬܝܐ ܡܥܡܕܐ، ܗܘ ܕܠܬܠܗ ܡܘܪܘܢ ܩܕܝܫܐ، ܪܘܚܐ ܩܕܝܫܐ، ܠܬܠܗ ܪܘܚܐ ܩܕܝܫܐ. ܡܘܩܐ ܐܝ ܪܘܚܐ ܩܕܝܫܐ ܠܬܝܐ ܒܘ ܒܪܢܫܐ ܥܬܝܩܐ، ܒܘ إنسان ܥܬܝܩܐ، ܐܠܐ ܒܘ ܒܪܢܫܐ ܕܟܬܝܐ ܚܕܬܐ. ܗܘ ܕܠܐ ܒܚܝܕܐ ܦܓܪܢܝܐ، ܐܠܐ ܒܬܪ ܡܘ ܡܘܬܝܕܗ، ܟܦܝܫܐ ܥܡܗ، ܣܩ ܩܕܝܫܐ. ܚܙܘ ܐ ܩܕܝܫܐ، ܒܬܪ ܡܘ ܡܘܬܬܗ، ܟܦܝܫܐ ܒܓܪܡܬܗ، ܟܐܡܪ ܟܣܝܡܐ ܬܕܡܪܬܐ، ܟܣܝܡܐ عجوبات ܪܒܐ ܡܓܪܡܐ ܕܐ ܩܕܝܫܐ، ܕܐ ܡܢܩܝܐ ܕܐܠܗܐ. ܟܕ ܐܝ ܕܪܒܐ ܥܡ ܐ ܫܠܝܚ̈ܐ، ܐ ܣܗܕ̈ܐ، ܐ ܩܕܝܫ̈ܐ، ܐ ܟܝܢ̈ܐ، ܐ ܙܕܝܩ̈ܐ، ܝܥܢܝ ܐܝ ܢܦܫܬܐ ܕܟܬܘܐ ܠܗ ܐܘ ܪܘܚܐ ܩܕܝܫܐ، ܐܡܪ ولو ܐܝ ܢܦܫܐ ܪܚܝܩܐ ܡܘ ܦܓܪܐ ܒܘ ܡܘܬܐ، ܐܠܐ ܪܘܚܐ ܩܕܝܫܐ ܟܒܐ ܚܝܠܐ ܠܐ ܓܪܡܢ̈ܐ، حتى ܕܘܢ سبب ܕܡܫܒܚ ܐܘ ܫܡܐ ܩܕܝܫܐ ܕܘ ܡܪܝܕܢ ܝܫܘܥ ܡܫܝܚܐ. ܘܐܝ ܩܝܡܬܝܕܢ ܝܐ ܡܗܝܡܢ̈ܐ ܕܒܝܢܐ ܡܝ̈ܬܐ، ܟܐܡܪ ܡܘ ܚܝܠܐ ܕܘ ܪܘܚܐ ܩܕܝܫܐ ܟܘܝܐ ܐܝ ܩܝܡܬܐ. ܟܐܡܪ ܡܘ سبب ܟܝܬ ܪܘܚܐ ܩܕܝܫܐ ܒܐ ܡܗܝܡܢ̈ܐ ܕܟܡܝܬܝ، ܠܐ ܟܡܩܪܐ ܐܘ ܡܘܬܬܐ ܡܘܬܐ، ܐܠܐ ܫܢܬܐ. ܝܥܢܝ ܐܘ ܡܘܬܐ ܕܐ ܡܫܝܚܝܐ ܕܟܬܢܐ ܥܡܝܕܐ ܕܟܬܠܗ ܪܘܚܐ ܩܕܝܫܐ، ܠܬܝܐ ܡܘܬܐ. ܝܥܢܝ ܐܘ ܚܕ ܕܟܡܝܬ ܒܡܥܡܘܕܝܬܐ ܘܪܘܚܐ ܩܕܝܫܐ ܘܥܡܠܐ ܕܝ ܡܫܝܚܝܘܬܐ، ܐܘ ܒܪܢܫܐ ܗܘ ܐܝܢܐ ܩܕ ܐܬܐ ܡܫܝܚܐ ܒܘ ܡܬܝܐ ܕܬܪܝ ܓܡܩܡ ܠܗ، ܓܕܘܐ ܠܗ ܚܕܬܐ، ܓܕܘܐ ܠܗ ܚܝ̈ܐ ܚܕܬ̈ܐ. ܡܘܚܐ ܟܐܡܪ ܠܬܝܐ ܡܘܬܐ، ܫܢܬܐ ܝܐ، ܓܕܡܚ. ولو ܠܐ ܟܚܙܝܢܐ ܠܗ ܒܣ ܫܢܬܐ ܝܐ. ܟܐܡܪ ܟܘܒܢܐ ܕܕܥܝܬܐ، ܟܐܡܪ ܦܘܠܘܣ ܫܠܝܚܐ، ܥܠ ܐܢܫ̈ܐ ܕܓܕܡܚܝ. ܟܐܡܪ ܝܥܢܝ ܕܓܕܡܚܝ، ܠܐ ܟܐܡܪ ܕܟܡܝܬܝ، ܟܡ ܠܐ ܡܩܚܪܝܬܘ ܚܕ ܢܫܐ ܕܠܐ ܬܐ ܣܒܪܐ. ܝܢ ܐܡܝܬܐ ܡܫܝܚܝ̈ܐ ܥܡܝܕ̈ܐ ܕܟܬܐ ܪܘܚܐ ܩܕܝܫܐ، ܫܢܬܐ ܟܬܡܚܝ، ܠܐ ܡܘܬܐ ܟܡܝܬܝ. ܗܪ ܟܣܬܢ ܟܘܒܥܢܐ ܥܕܐ ܚܕ ܟܡܫܓܢܐ ܐܬܝ ܠܒܠܝ، ܢܩܐ ܡܝ ܩܡ ܙܒܢܐ ܐܬܝ ܗܘܐ ܠܝ ܫܘܐܠܐ، ܟܐܡܪ ܩܝܐ ܐܚܢܐ ܐܡܫܝܚܝ̈ܐ، ܐܘܡܝܬܐ ܢܩܐ ܕܟܡܝܬ، ܩܝ ܟܡܚܬܝܢܐ ܠܗ ܪܚܡܐ ܕܟܘܬܡܝ ܒܘ تابوت؟ ܩܝ ܚܕ ܢܫܐ ܐܝܪܝܒܝܐ ܩܝ ܠܐ ܟܡܘܩܕܝܢܐ ܠܗ، ܐܘ ܚܕܐ ܗܢܕܘܝܐ ܕܟܬܐ ܓܘ ܪܢܕܝܬܐ ܕܝܬܬܐ ܟܡܘܩܕܝ ܐܘ ܦܓܪܐ، ܐܘ ܚܕܐ ܡܫܠܡܢܐ ܕܬܝ ܕܬܠܝܬܝ ܟܡܚܬܝ ܠܗ ܒܘ كفن، ܟܡܠܝܦܝ ܦܣܐ ܚܘܪܐ ܐܥܠܗ، ܟܡܚܠܩܝ ܠܗ ܒܘ ܥܦܪܐ، ܡܘ ܥܦܪܐ ܠܘ ܥܦܪܢܐ. ܩܝ ܐܚܢܐ ܐܡܫܝܚܝ̈ܐ ܒܨܢܕܘܩܐ، ܚܙܘ ܟܝܬܐ ܨܢܕܘܩܐ، ܟܝܬܐ ܗܡ ܟܡܘܩܕܝ، ܘܚܕܐ ܬܝ ܟܡܠܦܝ ܠܗ ܟܡܚܬܝ ܠܗ ܒܘ ܥܦܪܐ. ܐܚܢܐ ܐܡܫܝܚܝ̈ܐ، ܐܝܩܪܐ ܠܝ ܡܥܡܘܕܝܬܐ ܕܝܕܢ، ܐܝܩܪܐ ܠܝ ܪܘܚܐ ܩܕܝܫܐ ܗܘ ܕܟܡܝܕܝܢܐ ܠܗ ܒܝ ܡܥܡܘܕܝܬܐ، ܟܡܚܬܝܢܐ ܠܗ ܒܘ ܨܢܕܘܩܐ، ܠܐ ܐܝܩܪܐ ܠܘ ܦܓܪܐ ܕܝܕܢ. ܠܐ ܐܝܩܪܐ ܠܪܘܚܐ ܕܝܕܢ، ܐܠܐ ܠܘ ܪܘܚܐ ܩܕܝܫܐ ܕܟܝܬܐ ܒܘ ܦܓܪܐ ܕܝܕܢ، ܟܡܚܬܝܢܐ ܠܗ ܚܕ ܐܝܩܪܐ ܒܘ ܨܢܕܘܩܐ. ܡܘܚܐ ܗܪܟܐ ܝܐ ܡܗܝܡܢ̈ܐ ܓܠܒܐ ܒܫܪܐ ܟܝܒܢ ܡܚܟܝܢܐ ܘܡܫܓܠܝܢܐ، ܒܣ ܟܡܬܝܩܢܐ ܗܝܕܝ ܗܝܕܝ ܟܠܙܡ ܟܡܬܝܩܢܐ ܕܐܬܝܢܐ ܠܝ ܚܪܝܬܐ. ܟܐܡܪ ܠܐ ܠܫܢ ܠܝ ܙܕܝܩܘܬܐ ܕܝܕܢ ܡܕܠܢ ܪܘܚܐ ܩܕܝܫܐ ܡܡܝܐ، ܟܐܡܪ ܟܝܢܐܝܬ، ܡܘ ܣܒܒ ܒܝ ܚܛܝܬܐ ܕܝܕܢ ܡܪܚܩܐ ܡܢܝܢܐ، ܠܐ، ܟܡ ܠܐ ܗܘ. ܕܐܠܗܐ ܕܗܘܠܐ ܠܢ ܝܐ ܒܝ ܡܥܡܘܕܝܬܐ ܘܪܘܚܐ ܩܕܝܫܐ، ܗܘܠܐ ܠܢ ܝܐ ܕܐܝܡܐ ܕܦܐܫ ܥܡܝܢܐ. ܠܐ ܟܘܦܪܝܢܐ، ܠܐ ܡܚܠܛܝܢܐ ܒܫܝܕܐ. ܡܢ ܕܣܝܡܝܢܐ ܚܛܝܬܐ، ܬܪܐ ܡܦܨܚܝܢܐ ܣܬܢܐ ولو ܟܡܚܒܪܝܢܐ ܠܐܠܗܐ ܒܝ ܚܛܝܬܐ ܕܝܕܢ، ܒܣ ܬܪܐ ܡܦܨܚܝܢܐ ܪܘܚܐ ܩܕܝܫܐ ܥܡܝܢܐ ܝܐ. ܡܘܚܐ ܕܐܘܕܘܢ ܒܝ ܟܡ ܪܘܚܐ ܩܕܝܫܐ ܠܐ ܬܐ ܣܒܢܐ. ܠܐ ܡܝܕܬ ܪܘܚܐ ܩܕܝܫܐ ܡܢܝ يا رب. ܝܥܢܝ ܪܘܚܐ ܩܕܝܫܐ ܢܐ ܟܡܚܪܟ ܠܝ ܟܬܪܐ ܕܡܢܕܡܢܐ، ܟܬܪܐ ܕܕܥܪܢܐ ܠܘ ܕܪܒܐ ܩܡܝܐ، ܗܘ ܕܡܕܠܝ ܒܝ ܡܥܡܘܕܝܬܐ، ܘ ܕܪܒܐ ܕܡܫܝܚܝܘܬܐ، ܘ ܕܪܒܐ ܕܪܘܚܐ ܩܕܝܫܐ، ܗܘ ܕܟܡܘܒܠ ܠܝ ܡܠܟܘܬܐ ܕܫܡܝܐ. ܐܝ ܛܝܒܘܬܬܐ ܐܠܗܐ ܠܘܠܐ ܠܢ ܝܐ، ܐܝ ܪܘܚܐ ܩܕܝܫܐ حتى ܝܘܡܐ ܡܢ ܝܘܡܐ ܕܡܕܠܐ ܡܢܝܢܐ ܚܕ غير ܥܡܐ ܕܠܬܢܐ ܡܫܝܚܝ̈ܐ، ܘܚܕ ܠܬܢܐ ܥܡܝܕ̈ܐ، ܘܕܠܬܐ ܪܘܚܐ ܩܕܝܫܐ أبداً. ܐܒܥܢܐ ܗܪܟܐ، ܠܐ ܒܣ ܐܚܝ ܕܩܕܝܫܐ ܕܝܕܢ، ܐܠܐ ܐܒܥܢܐ ܗܪܟܐ ܕܓܘܠܝܢܐ ܕܥܒܪܝܢܐ ܒܥܘܡܩܐ ܕܝܘܠܦܢܐ ܕܢܒܗ̈ܬܐ ܕܝܕܢ ܐܩܕܝܫ̈ܐ، ܡܢ ܟܬܘܒ̈ܐ ܥܠ ܡܠܘܐ̈ܐ، ܥܠ ܡܕܢ̈ܐ ܡܫܚܠܦ̈ܐ ܕܐܒܥܝ ܕܡܠܦܝ ܠܢ. ܘܗܪܓܢܐ ܓܠܒܐ ܓܠܒܐ ܚܙܐ ܠܝ ܐܘܠܨܝܐ ܕܝܠܢܐܝܬ، ܢܩܐ ܕܟܡܚܒܢܝܢܐ ܐܠܗܐ، ܝܥܢܝ ܬܪܘܐ ܠܢ ܣܒܪܐ، ܢܩܐ ܕܟܡܫܓܠܝܢܐ ܥܡ ܥܠܝܡ̈ܐ، ܟܡܝ ܣܝܒܢ ܣܒܪܐ ܠܬ ܠܝ ܘܡܚܒܢ ܠܝ ܘܗܠ ܕܝܕܝ ܘܡܚܒܢ ܠܝ ܐܠܗܐ، ܟܠܝܢܐ ܒܝ ܚܛܝܬܐ ܘܟܠܝܢܐ ܪܚܘܩܐ ܦܫܢܐ ܒܘ ܕܪܒܝ ܕܝ، ܠܐ، ܠܐ ܗܘܟܐ ܡܦܬܟܪܝܬܐ. ܘܪܘܚܐ ܩܕܝܫܐ ܗܘ ܕܡܕܟܘ ܒܝ ܡܥܡܘܕܝܬܐ، ܝܥܢܝ ܡܢ ܦܘܕܐ ܕܣܝܡܝܢܐ، ولو ܡܚܒܢ ܠܢ ܐܠܗܐ، ولو ܡܩܚܠ ܠܢ ܐܡ ܡܠܐܟܝ ܕܒܫܡܝܐ، ܟܐܡܪ ܟܡܚܒܢܝ ܢܩܐ ܕܟܣܝܡܝܢܐ ܚܛܝܬܐ، ܒܣ ܙܕܬܪ ܟܡܦܨܚܝ ܢܩܐ ܕܟܬܝܒܝܢܐ. ܘܒܪܢܫܐ ܕܬܝܒ ܘܕܡܢܕܡ ܠܒܗ ܟܠܗ، ܟܬܠܢ ܡܬܠ̈ܐ ܩܕܝܫ̈ܐ ܪܒܐ ܪܒܐ. ܗܡ ܕܟܦܝܪܝ ܟܕ ܦܛܪܘܣ ܪܫܐ ܕܫܠܝܚ̈ܐ، ܗܡ ܕܟܬܘܢ ܩܛܘܠܐ ܟܕ ܡܘܫܐ ܘܟܘܡܐ، ܘܓܠܒܐ ܩܕܝܫ̈ܐ ܡܕ ܡܢܕܡܐ ܒܝ ܚܪܝܬܐ، ܐܝ ܢܕܡܬܐ، ܐܝ ܬܝܒܘܬܬܐ، ܘܪܘܚܐ ܩܕܝܫܐ ܦܬܚ ܠܢ ܠܘ ܕܪܒܐ، ܘܗܘܢ ܩܕܝܫ̈ܐ ܢܩܝ̈ܐ، ܘܢܫܐ ܠܐ ܟܐܡܪ ܩܝܐ ܣܡܟܘ فلان وفلان وفلان. ܘܢܩܝ ܗܝܡܢܘܬܐ ܟܕ ܦܘܫܐ ܩܐ ܕܢܒܗ̈ܬܐ ܕܝܕܢ، ܬܒܝ ܐܩܕܝܫ̈ܐ ܕܟܬܘܢ ܡܢܩܝ̈ܐ، ܙܝܘܥ̈ܐ ܕܐܠܗܐ، دائماً ܕܥܝܫܝ ܗܘܘ ܐܠܗܐ، ܕܟܦܝܪܝ ܒܒܘܣܡܐ ܒܘ ܥܠܡܢܐ، ܬܒܝ ܕܘܟܬܝܗܝ ܒܘ ܠܒܐ ܕܝ ܡܠܟܘܬܐ ܝܐ، ܝܥܢܝ ܡܠܟܘܬܐ ܟܠܗ ܐܘܢ̈ܐ، ܟܠܗ منازل، ܟܠܗ ܩܝܠܘܝܬܐ، ܟܠܗ ܕܘܟܬܐ ܓܠܒܐ، ܒܣ ܐܢܝ ܕܨܡܐ ܚܛܝܬܐ ܘܕܕܥܪܝ، ܢܩܐ ܚܪܬܐ ܕܘܟܬܝܗܝ ܒܣܡܬܐ ܒܝ ܡܠܟܘܬܐ ܕܫܡܝܐ. ܟܛܠܒܢܐ ܡܢ ܡܪܢ ܝܫܘܥ ܡܫܝܚܐ، ܕܡܫܘܐ ܟܠܝܢܐ، ܕܡܫܘܐ ܟܠܝܟܘ، ܕܡܫܘܐ ܟܠܝܢܐ ܠܝ ܡܠܟܘܬܐ ܫܡܝܢܝܬܐ، ܘܥܝܢܘܬܝܢܐ ܠܬܡܐ ܟܚܝܪܝ. ܡܕ ܣܝܡܝܢܐ ܒܚܝ̈ܐ ܕܝܕܢ، ܟܗܢ̈ܐ، ܫܡܫ̈ܐ، ܚܣܝܐ، ܡܗܝܡܢ̈ܐ، ܐܝ ܡܠܟܘܬܐ ܠܬܝܐ ܒܣ ܠܐ ܟܗܢ̈ܐ، ܠܬܝܐ ܒܣ ܠܐ ܚܣܝ̈ܐ، ܠܘ ܥܡܐ ܟܠܝܐ. ܣܝܡܝܢܐ ܥܒܕ̈ܐ، ܥܡܠ̈ܐ، ܕܟܡܪܕܢ ܐܘ ܐܠܗܐ ܕܝܕܢ، ܕܟܡܪܕܢ ܐܘ ܪܘܚܐ ܩܕܝܫܐ، ܕܟܡܪܕܐ ܐܘ ܡܚܠܨܢܐ ܕܝܕܢ ܠܫܢܝܢܐ ܐܬܝ، ܐܝܢܐ ܩܕ ܣܝܡܝܢܐ ܥܡܠ̈ܐ ܕܟܡܪܕܢ ܠܗ، ܕܘܟܬܝܢܐ ܐܝ ܡܠܟܘܬܐ ܕܫܡܝܐ ܓܕܘܝܐ ܒܘ ܚܝܠܐ ܕܐܠܗܐ. ܘܟܛܠܒܢܐ ܡܢ ܡܪܢ ܝܫܘܥ ܡܫܝܚܐ ܕܟܬ ܝܘ ܡܪܚܡܢܐ، ܕܟܬ ܝܘ ܚܢܘܢܐ، ܕܟܬ ܝܘ ܓܠܒܐ ܓܠܒܐ ܒܣܝܡܐ، ܘܕܟܡܪܚܡ ܥܠܝܢܐ ܒܐܦ̈ܐ ܕܝܕܢ، ܒܚܛܝܘܬܐ ܕܝܕܢ، ܟܠܝܢܐ ܟܣܝܡܝܢܐ، ܕܡܪܚܡ ܥܠ ܟܠܝܟܘ، ܘܐܘܟܝܘܢܐ ܕܟܬ ܝܘ ܦܪܝܣܐ ܒܒܪܝܬܐ ܟܠܗ، ܐܢ ܢܣܝܘܢ̈ܐ ܘܥܣܩܘܬܐ ܘܐܙܒܢ̈ܐ ܩܫܝ̈ܐ ܕܟܬܢܐ ܥܠܝܢܐ ܘܥܠ ܡܫܝܚܝܘܬܐ ܘܥܠ ܐܢܫܘܬܐ ܟܠܗ، ܕܡܝܡܘܕܝ ܡܢܝܢܐ، ܘܒܬܡ ܥܘܡܪܐ ܝܪܝܟܐ ܠܟܠܝܟܘ، ܗܡ ܒܥܠܝܡܘܬܐ، ܗܡ ܒܛܠܝܘܬܐ، ܗܡ ܒܣܝܒܘܬܐ، ܒܣ ܐܝܢܐ ܩܕ ܢܦܩܝܢܐ، ܘܩܕ ܫܡܥܝܢܐ ܐܘ ܚܒܪܐ ܒܣܝܡܐ ܬܘܟܘ، ܝܐ ܐܒ ܒܪܝܟܐ ܕܘ ܒܒܝܕܝ ܝܪܬܐ ܘܝ ܡܠܟܘܬܐ ܕܫܡܝܐ، ܘܥܝܢܝܢܐ ܕܫܡܝܐ ܟܚܝܪܐ. ܘܝ ܛܝܒܘܬܐ ܘܝ ܒܘܪܟܬܐ ܕܘ ܡܪܝܕܢ ܝܫܘܥ ܡܫܝܚܐ ܕܗܘܝܐ ܥܡܝܟܘ ܒܐܦ̈ܘܬܬܟܘ ܕܐܝܡܐ.